ນຳຖະແຫຼງ ຮູ້ຈັກບໍ່? ໄດ້ ພວກເຮົາເປັນທຸກ ກໍເພາະວ່າຄວາມບໍ່ຮູ້ນັ້ນແຫຼະ. ທຸກເພາະວ່າການດີ້ນລົນສະແຫວງຫາຄວາມສຸກນັ້ນແຫຼະ ເພາະວ່າເຮົາບໍ່ຮູ້ວ່າສຸກກັບທຸກມັນຕິດກັນຢູ່ ຈຶ່ງດີ້ນລົນສະແຫວງຫາສິ່ງທີ່ເຮັດໃຫ້ມັນສຸກຄົງຢູ່ຕະຫຼອດການ ພະຍາຍາມຫາວັດຖຸສິ່ງຂອງສົມບັດມາສັ່ງສົມໄວ້ ເພື່ອບໍ່ໃຫ້ຄວາມສຸກຕ່າງໆມັນຄາຍອອກ. ພວກເຮົາຈຶ່ງດີ້ນລົນສະແຫວງຫາຢູ່ຈັ່ງຊັ້ນ. ມັນບໍ່ແມ່ນແຄ່ວ່າສະແຫວງຫາແຄ່ອາຫານ, ທີ່ຢູ່ອາໄສ, ເຄື່ອງນຸ່ງຫົ່ມ, ຢາຮັກສາໂລກຢ່າງດຽວເດ້. ມັນໄປສະແຫວງຫາຍົດຖາບັນດາສັກພ້ອມ, ອຳນາດ, ຊື່ສຽງ, ຄວາມເປັນຜູ້ມີອິດທິພົນ, ຢາກຢູ່ເໜືອໝູ່, ຂົ່ມເຫງໝູ່. ນັ້ນແຫຼະ ແຕ່ບໍ່ຮູ້ອີກວ່າ ການທີ່ວ່າມີອຳນາດ ແລ້ວກະໃຊ້ອຳນາດໄປໃນທາງທີ່ຂົ່ມເຫງ ເຮັດໃຫ້ຜູ້ອື່ນເດືອດຮ້ອນ ເສຍຊີວິດ ຊັບສິນ ສິ່ງທັງຫຼາຍເຫຼົ່ານັ້ນທີ່ກະທຳລົງໄປແລ້ວ ຍ້ອນກັບຄືນມາໃຫ້ຜົນກັບຕົວເອງຢ່າງເຈັບປວດແສບຮ້ອນ ຜົນຈາກການກະທຳພຽງແຄ່ຊາດດຽວ ແຕ່ໃຫ້ເຮົາລົງໄປຮັບທຸກຍາວນານ ຫາປະມານໄມ່ໄດ້. ຕ່າງກັນເດ້. ຊາດນີ້ເຮົາຕີໃສ່ຫວ່າງອາຍຸ 80 ປີ ແຕ່ວ່າທຳຄວາມຊົ່ວຊ້າສາລະເລວກັບຜູ້ອື່ນ ເຮັດໃຫ້ຜູ້ອື່ນລຳບາກ ເຮັດໃຫ້ຜູ້ອື່ນໄດ້ຮັບຄວາມເດືອດຮ້ອນເສຍຫາຍຊີວິດ ແລະ ຊັບສິນ ແຕ່ວ່າກຳອັນນັ້ນ ອະກຸສົນລະກຳອັນນັ້ນ ເວລາມັນໃຫ້ຜົນ ມັນໃຫ້ຜົນຍາວນານ. ບາງຄົນກໍຕົກໄປເປັນກັບ ບາງຄົນກໍຕົກໄປເປັນອະສົງໄຂ. ປາດໂທ້ ມັນບໍ່ທຳມະດາເດ້. ພຽງການກະທຳພຽງແຄ່ຊາດດຽວນີ້ ນັ້ນແຫຼະ ພວກເຮົາເກີດມາເພາະຄວາມໄມ່ຮູ້, ແຕ່ໃນເມື່ອຜູ້ຮູ້ໄດ້ເກີດຂຶ້ນມາແລ້ວ ຄືພະພຸດທະເຈົ້ານະ ເຮົາເປັນຫຍັງຄືບໍ່ສຶກສາແນວທາງຕາມຜູ້ຮູ້ ແລະ ສຶກສາແນວທາງ ແລ້ວກໍນ້ອມນຳປະສົບການຈິງ ຊີວິດຈິງຂອງເຈົ້າຂອງເອງ ປຽບທຽບກັບສິ່ງທີ່ເພິ່ນສະແດງອອກມາ ຄືທຳ ເພິ່ນສະແດງຄວາມຈິງຂອງທຸກຊີວິດສັບພະສັດອອກມາເດ້ນະ. ແລ້ວເຮົາກໍປຽບທຽບໂດຍປະສົບການຕົວເອງຕົວະ ທຽບອອກມາ ການໄປຂ້າຜູ້ອື່ນ ສົມມຸດວ່າຂ້າຄົນຈັ່ງຊີ້ ຕົວເອງກໍກະວົນກະວາຍເຮົາຮ້ອນ ຢ້ານເຂົາມາຂ້າຄືນ ຢ້ານຖືກຈັບ ນີ້ແໝ. ການໄປລັກຂອງຜູ້ອື່ນ ກໍຢ້ານເຂົາຈັບໄດ້ ກໍຢ້ານເສຍໜ້າເສຍຕາ ຢ້ານເສຍສັກສີໄປເດ້ ໄປລັກຂອງເຂົາ. ການກະທຳຕາມອຳເພີໃຈນະ ຄຳວ່າກາເມນີ້ ສຸມິດສາຈາລານີ້ ບໍ່ແມ່ນແຄ່ວ່າເລື່ອງຊູ້ສາວຢ່າງດຽວເດ້. ການກະທຳຕາມຄວາມພໍໃຈຂອງຕົນເອງເດ້ນັ້ນນະ ພໍໃຈໃນຮູບ ໃນລົດ ໃນກິ່ນ ໃນສຽງ ໃນສຳຜັດແຫ່ງຕົນເອງນະ ແລ້ວກໍໄປກະທຳໂດຍການຂົ່ມຂືນ ຂົ່ມເຫງ ຫຼືກະທຳທາງການດູຖູກຜູ້ອື່ນ ເພາະຄວາມສະໃຈພໍໃຈຂອງຕົນເອງ. ນີ້ເຫັນບໍ່ນີ້? ມັນແມ່ນແຄ່ນັ້ນເດ້. ເປັນຈັ່ງວ່າພະຍາຍາມແປໃຫ້ທຸກຄົນເຂົ້າໃຈໃນຫຼາຍໆຂໍ້ຄວາມ ຫຼາຍໆຄວາມໝາຍ. ກະທຳຕາມຄວາມພໍໃຈທາງຕາ ຈະໄປຈ້ອງເບິ່ງເຂົາຈົນເຂົາເກີດຄວາມເກີເຂີນ ຫຼື ລະອາຍ ແມ່ນບໍ່ລະ? ຫຼືໄປແອບຖ່າຍ ແອບດູ ແມ່ນບໍ່? ເນຍ ພໍໃຈທາງຕາ ຢາກໄປເບິ່ງ ແອບເບິ່ງເຂົາເຮັດນັ້ນເຮັດນີ້ກັນນັ້ນ. ພໍໃຈທາງຫູ ຢາກໄປຟັງສຽງເຂົາ ເຂົາເວົ້າກັນເລື່ອງໃດເນາະ ກໍເອົາມາເວົ້າພື້ນເຂົາ ນີ້ ເຫັນບໍ່ລະ? ພໍໃຈທາງຫູ ທາງຈະມູກ ທາງລີ້ນ ທາງກາຍສຳຜັດ ຢາກໄປສຳຜັດກັບອີນັ້ນອີນີ້ ບັກນັ້ນບັກນີ້ນີ້. ນີ້ແຫຼະຄຳວ່າກາເມສຸມິດສາຈານກໍດີເດີ ນີ້ໃຫ້ຄວາມໝາຍ ໃຫ້ຄວາມເຫັນແຕ່ລະຄົນກໍນ້ອມເຂົ້າມາໃສ່ເຈົ້າຂອງ ຈັ່ງຊັ້ນ. ນັ້ນແຫຼະ ຈັ່ງວ່າເພິ່ນ ຜູ້ຮູ້ເພິ່ນມາບອກແລ້ວ ແລ້ວເຮົາກໍນຳສິ່ງທີ່ເຮົາເຮັດມາ ມາທຽບໃສ່ເຈົ້າຂອງຕົວະ. ການໂກຫົກທຳໃຫ້ຜູ້ອື່ນເສຍຊີວິດ ແລະ ຊັບສິນ ບັດນີ້ ເພາະຄວາມເຫັນແກ່ໂຕຂອງເຈົ້າຂອງເອງນັ້ນແຫຼະ. ບັດເຮົາໄປຕົວະເຂົາ ໃຫ້ເຂົາເສຍຊີວິດ ແລະ ຊັບສິນ ໂອ້ ຫວັ່ນໄຫວໃນຕົນເອງຄືເກົ່າເດ້ ແມ່ນບໍ່ລະ? ເກີດຄວາມເຮົາຮ້ອນກະວົນກະວາຍໃນຄວາມຮູ້ສຶກຂອງເຈົ້າຂອງນີ້ເດ້ ບໍ່ໄດ້ໄປຢ່າງອື່ນເດ້. ຄິດໄປເຖິງຍາມໃດກໍບາງຄັ້ງໄປຄິດໄດ້ເມື່ອສາຍໄປແລ້ວ ເກີດຄວາມຫວັ່ນວິຕົກຄັ້ນຄາມເດ້ບາດນີ້ ຢ້ານບາບຢ້ານກຳເດ້ວະ. ຈັ່ງຊັ້ນແຫຼະ. ນັ້ນແຫຼະ ຈັ່ງວ່າການໂກຫົກນີ້ ຄືມັນຕ້ອງປະກອບດ້ວຍທຳໃຫ້ຜູ້ອື່ນເສຍຊີວິດ ແລະ ຊັບສິນເດ້. ແຕ່ວ່າການໂກຫົກເພື່ອໃຫ້ເກີດຄວາມປອດໄພ ຫຼື ເປັນການຮັກສາຊຶ່ງກັນແລະກັນຈັ່ງຊີ້ ອັນບໍ່ໄດ້ຮຽກວ່າໂກຫົກ ເອີ້ນວ່າກຸສະໂລບາຍ ອັນເປັນຫົນທາງລວງເພື່ອຄວາມປອດໄພ ເພື່ອຄວາມໄມ່ເສຍຫາຍຊີວິດ ແລະ ຊັບສິນເດ້. ຫຼືວ່າຫົນທາງລວງເພື່ອຄວາມສຳເລັດ ກໍບໍ່ເຂົ້າໃຈອີກ ຈັກສຳເລັດຫຍັງອີກເນາະ. ເຮົາເລີຍຕ້ອງແປໄປໃນອີກໄນຍະໜຶ່ງ ອີກແນວທາງໜຶ່ງ ໃຫ້ເກີດຄວາມເຂົ້າໃຈໃນຄວາມໝາຍອີກແບບໜຶ່ງ. ສຸລາເມລະຍະມັດຊະປະມາເດ ເພາະວ່າເຮົາບໍ່ຮູ້ວ່າກິນແລ້ວມັນເມົາ ເພາະວ່າເຮົາບໍ່ຮູ້ວ່າກິນແລ້ວມັນເຮັດໃຫ້ເສຍສະຕິ. ຄົນບໍ່ເຄີຍ ຄົນບໍ່ປາກບໍ່ເວົ້າກໍເວົ້າດຸເນາະ. ຄົນບໍ່ກ້າເຕັ້ນກ້າຮ້ອງກ້າຮ້ອງກ້າລຳ ເອົາລະ ເຕັ້ນຮ້ອງຮ້ອງລຳໄປລະ. ນັ້ນແຫຼະ ເຮັດໃຫ້ເສຍສະຕິ ບໍ່ຮູ້ຈັກຄວາມຜິດ ແລະ ຄວາມຖືກ ບໍ່ຮູ້ຈັກວ່າຕົວເອງຊິເສຍຫາຍໃນຕົວເອງນັ້ນເອງ ຈຶ່ງວ່າໄປ. ແລ້ວກໍບໍ່ຮູ້ອີກວ່າມັນຊິເກີດໂລກໄພໄຂ້ເຈັບຂຶ້ນໃນຮ່າງກາຍຕົວເອງອີກ ແມ່ນບໍ່ລະ? ຄຳວ່າສຸລາເມລະຍະບໍ່ແມ່ນກິນແຕ່ເຫຼົ້າເດ້ ອີ່ຫຍັງກະຊ່າງເຖາະເນຍ ທີ່ເປັນນ້ຳດື່ມເຂົ້າໄປແລ້ວທຳໃຫ້ເສຍສະຕິ. ງ່ອຍເປ້ຍເສຍຂາປັນຍາອ່ອນ ສູດດົມດ້ວຍຄວັນ ສູດດົມດ້ວຍກິ່ນ ອີ່ຫຍັງກໍວ່າໄປເນາະ ທີ່ເຮັດໃຫ້ເສຍສະຕິ ຮຽກວ່າເມລະຍະມັດຊະປະມາທັງນັ້ນແຫຼະ ທຳໃຫ້ເກີດຄວາມປະໝາດເດ້. ຈັກວ່າປະມາຄືປະໝາດ ດ້ວຍການສີດເຂົ້າໄປທາງເສັ້ນເລືອດກໍຕາມ ດ້ວຍການດົມກໍຕາມ ດ້ວຍການກິນກໍຕາມ ສູດກິ່ນເຂົ້າໄປກໍຕາມ ນັ້ນຮຽກວ່າສຸລາເມລະຍະມັດຊະປະມານີ້ແປວ່າປະໝາດ ທຳໃຫ້ເສຍສະຕິ ເກີດຄວາມປະໝາດພາດພັ້ງ. ຈັ່ງວ່າແປໃຫ້ພວກເຮົາເຂົ້າໃຈ ເພາະພວກເຮົາບໍ່ຮູ້ ຈຶ່ງເຮັດໄປຕ່າງໆນານາ ເພາະພວກເຮົາບໍ່ຮູ້ວ່າກຳຄືຈິດເຈດຕະນາ ມັນຊິຍ້ອນຄືນມາຫາເຮົາເອງ. ກໍໃນເມື່ອຜູ້ຮູ້ເພິ່ນອຸບັດຂຶ້ນມາເຕືອນແລ້ວ ຄືພະພຸດທະເຈົ້າອຸບັດຂຶ້ນມາແລ້ວນີ້ ພະພຸດທະເຈົ້າບໍ່ໄດ້ວ່າແຕ່ເພິ່ນມີສະຕິທຸກເມື່ອ ຕັ້ງແຕ່ຕອນນີ້ເດ້ ຕອນເປັນພຸດທະເຈົ້າເດ້ ແຕ່ວ່າເຮົາບໍ່ຮູ້ ເຮົາບໍ່ແມ່ນໂພທິວິໄສຊື່ໆ ເຮົາເລີຍບໍ່ຈັກ. ກ່ອນທີ່ຊິເຂົ້າສູ່ພະຄັນຂອງພະມານດາເພິ່ນ ແມ່ເພິ່ນນັ້ນ ເພິ່ນກຳນົດເບິ່ງເບິດສູ່ອັນສູ່ຢ່າງແລ້ວເດ້ນັ້ນ ເປັນເທບຊັ້ນດຸສິດ ຢູ່ສະຫວັນຊັ້ນດຸສິດ ກຳນົດເບິ່ງແລ້ວ ຕົວນີ້ສົມຄວນມະນຸດທັງຫຼາຍ ສົມຄວນບໍ່ທີ່ຊິໄດ້ດວງຕາເຫັນທຳ ມີຜູ້ຊິບັນລຸມັກຜົນນິບພານບໍ່? ໝ່ອງໃດນໍເປັນມັດຊິມາປະເທດທີ່ເປັນກາງໆ ພໍຊິສະແດງທຳໃຫ້ຮູ້ອະນິດຈັງ ທຸກຂັງ ອະນັດຕາໄດ້ ເພິ່ນລະລຶກເບິ່ງເບິດແລ້ວເດ້ນັ້ນນະ. ນັ້ນແຫຼະ ກ່ອນທີ່ອຸບັດເກີດຂຶ້ນນະ ມື້ນີ້ເປັນມື້ເກີດເພິ່ນກໍແມ່ນ ມື້ຕັດສະຮູ້ກໍແມ່ນ ມື້ຕາຍກໍແມ່ນ. ເພິ່ນເລີຍເອີ້ນວ່າປະສູດ ຕັດສະຮູ້ ແລະ ປະລິນິບພານ ຮຽກວ່າຫຍັງລະ ອຸປາທິເສດນິບພານ ຕາຍທັງຮ່າງກາຍ ຕາຍ ໃຊ່ ມື້ດຽວກັນ ມື້ນີ້ແຫຼະ ວິສາຂະປຸນນະມີ. ແຕ່ວ່າບຸກຄົນຜູ້ມາກມີບຸນ ຫຼື ຜູ້ມີບຸນມາກ ເອີ້ນປຸນນະມີນັ້ນ ຈັກວ່າລະ ເປັນວັນທີ່ອຸບັດຂຶ້ນຂອງບຸກຄົນຜູ້ມີບຸນມາກ ຜູ້ມີຄວາມສະຫງົບມາກ ເພາະວ່າຊັ້ນ ເປັນວັນທີ່ຄວນເອົາຢ້ຽງຢ່າງບຸກຄົນຜູ້ນີ້ ກໍວ່າເດີ ໃນເມື່ອຜູ້ຮູ້ເກີດຂຶ້ນແລ້ວ ເຮົາກໍພະຍາຍາມທີ່ຈະສຶກສາແນວທາງຂອງເພິ່ນ ເພື່ອໃຫ້ຕົວເອງພົ້ນ ບໍ່ແມ່ນຄົນອື່ນພົ້ນເດ້ ເຈົ້າຂອງເດ້. ເວລາເຈັບເຮົາກໍເຈັບເອງຢູ່ແລ້ວເນາະ ເວລາພົ້ນສຸກສະບາຍເຮົາກໍສຸກສະບາຍເອງຢູ່ແລ້ວ. ທຸກຄົນເກີດມາເພາະວ່າຄວາມບໍ່ຮູ້ເດີ. ສ່ວນພະພຸດທະເຈົ້າຂອງເຮົານັ້ນນະ ມີສະຕິທຸກເມື່ອເດີ ພຸ້ນ ແຕ່ຢູ່ສະຫວັນຊັ້ນດຸສິດ ກ່ອນຊິເຂົ້າສູ່ພະຄັນຂອງພະມານດາເອງ ຮຽກວ່າແມ່ເພິ່ນກໍສຸບິນນິມິດຝັນ ຝັນວ່າຊ້າງເຜືອກນັ້ນ ເອົາດອກບົວຂາວມາຖວາຍແມ່ເພິ່ນ ນັ້ນແຫຼະ ເປັນມື້ທີ່ຈຸຕິຈິດກໍດີ ເປັນມື້ນັ້ນ ຝັນພໍດີວ່າມີຊ້າງເຜືອກເອົາດອກບົວມາຖວາຍ ຢາກວ່າລະ ຈັ່ງຊັ້ນ ນັ້ນແຫຼະ ຈຸຕິຈິດ 15 ຄ່ຳເດືອນ 7 ສ່ວນການອອກຈາກພະຄັນມານດາຄື 15 ຄ່ຳເດືອນ 6 ຈັກວ່າລະ ເພິ່ນບໍ່ໄດ້ຢູ່ໃນທ້ອງປົກກະຕິຄືເຮົາເດ້ ມັນຢູ່ 11 ເດືອນເດີ. ຄົນເຮົາທຳມະດານີ້ 9 ເດືອນກັບ 15 ວັນ ເຂົ້າໃຈບໍ່ນີ້? ແຕ່ວ່າຂອງເພິ່ນນັ້ນ 11 ເດືອນ ຕ່າງກັນ ເພາະວ່າບໍ່ແມ່ນຄົນທຳມະດາຄືເຮົານະ ຈິດໃຈຂອງເພິ່ນນັ້ນ ຈັ່ງຊັ້ນ. ແລ້ວກໍການຈຸຕິເຂົ້າສູ່ຄັນພະມານດາ ທ້ອງແມ່ກໍບໍ່ໄດ້ໃຫຍ່ຂຶ້ນເດ້ ບໍ່ໄດ້ອຸ້ງປຸ້ງຄືທົ່ວໄປເດ້ ພໍແຕ່ນູນນິດໜ້ອຍ ໃຫ້ຮູ້ວ່າຊື່ໆ ຈັ່ງຊັ້ນແຫຼະ. ແລ້ວກໍສາມາດຄຸຍກັບແມ່ໄດ້ພ້ອມ ຈັກວ່າລະ ມີຢູ່ສາມຊາດໄດ້ຄຸຍກັບແມ່ໄດ້ ຈັກວ່າລະ ຊັ້ນແລ້ວ. ນີ້ແຫຼະ ຊາດແລກກໍຊິວ່າຫຍັງ ມະໂຫສົດ ລູກໄດ້ຫຍັງມານີ້ ເຫັນບໍ່ລະ? ໂອ້ ຢາຕົວແມ່ ໂອ້ ສົງໄສຊິຮາກທັນມັ້ງ. ຊາດມາທີສອງກະພະເວດສັນດອນເດ້ ແມ່ມີເງິນເທົ່າໃດເອົາມາ ລູກຊິໃຫ້ທານ ນັ້ນແຫຼະ. ນີ້ຊາດທີສາມ ອັນນີ້ຄຸຍໃນທ້ອງພ້ອມ ຕົວນັ້ນກໍຄຸຍໃນຄືກັນເດ້ ທັງຄຸຍບໍ່ມາກຄືຕົວນີ້ ຈັ່ງຊັ້ນ ຄືອອກມາຄຸຍໄດ້ເລີຍ ເວົ້າໄດ້ເລີຍຫັ້ນນະ. ແຕ່ວ່າໂຕເປັນພະພຸດທະເຈົ້າຕອນຊາດນີ້ນະ ຊາດນີ້ຄຸຍໃນທ້ອງກໍໄດ້ ຫຍອກກັນກັບແມ່ກໍໄດ້. ນັ່ງສະມາທິເດີ ບໍ່ໄດ້ນັ່ງກອດເຂົ່າຄືເຮົາເດ້ ຢາກບໍ່ລະ? ຂອງເຮົາມານັ່ງເອົາຂາວຽງກັນ ກອດເຂົ່າຈັ່ງຊີ້ ສົງໂຫຼງຢູ່ເດ້. ຂອງເພິ່ນນັ່ງຈັ່ງຊີ້ເດ້ ທ່າສະມາທິ ເປັນຊັ້ນ. ເພິ່ນມີສະຕິທຸກເມື່ອ ຕັ້ງແຕ່ເລີ່ມຈຸຕິລົງມາສູ່ພະຄັນ ກໍມີສະຕິ ຮັກສາສະຕິ ຕັ້ງແຕ່ຢູ່ໃນພະຄັນພ້ອມ ແມ້ກະທັ່ງການຄອດອອກຈາກພະຄັນຂອງມານດາ ບໍ່ໄດ້ເອົາຫົວອອກຄືເຮົາເດ້ ເອົາຂາອອກ ອອກທາງຢືນເດ້ ແລ້ວກໍຍ່າງໄດ້ເຈັດກ້າວພ້ອມ. ນັ້ນແຫຼະ ມັນກໍເປັນປິດສະໜາທຳອັນໜຶ່ງ ແຕ່ຄວາມຈິງກໍຍ່າງໄດ້ຈິງໆເດ້ບາດນີ້ ບໍ່ແມ່ນແຄ່ປິດສະໜາທຳເດ້ ຄວາມຈິງຍ່າງໄດ້ຈິງໆເດ້. ທີ່ເຂົາເຈົ້າວາດດອກບົວໃສ່ ອາດຈະເປັນດອກບົວທິບກໍໄດ້ ທິບຫຼືບໍ່ທິບກໍມີໃນຫັ້ນແຫຼະ ເພາະວ່າຜູ້ຮັບຜູ້ໝູ່ ກ່ອນໝູ່ເລີຍຄືພວກມະຫາພົມທັງຫຼາຍໄດ້ຮັບກ່ອນ ມະຫາພົມຮັບຮ່າງກາຍໄວ້ກ່ອນ ຕອນອອກມານີ້ ເທວະດາຢູ່ທາງຂ້າງ ຈັກວ່າຄອຍປະຄອງທີ່ເພິ່ນຍ່າງໄປເຈັດກ້າວ ແລ້ວກ່າວອາພິສວາຈາຂຶ້ນມາ ເຫັນບໍ່? ເຮົາຈັກເປັນເລີດໃນໂລກ ເຮົາເປັນໜຶ່ງຂອງໂລກນະ ເຮົາຈະ ຫຍັງລະ ຫຍັງວ່າ ເອກັດສະມິງ ຫະມັດສະມິ ໂລກັດສະ ອະຍະມັນຕິມາຊາຕິ ນັດຖິທານິ ປຸນນະພະໂວຕິ ເຮົາເປັນໜຶ່ງໃນໂລກ ເຮົາເປັນເລີດໃນໂລກ ຊາດນີ້ຈັກເປັນຊາດສຸດທ້າຍຂອງເຮົາ ບັດນີ້ໄມ່ມີພົບອີກ ເອີ້ນວ່າອອກມາກໍເວົ້າໂລດ. ແລ້ວຊິເປັນພະສາວົກທີ່ເວົ້າໄດ້ເລີຍ ມີໃຜເນາະ? ພະສີວະລີເນາະ ພະສີວະລີ. ອັນນັ້ນເປັນບາບເປັນກຳດອກ ຢູ່ໃນທ້ອງແມ່ 7 ປີ 7 ເດືອນ 7 ວັນພ້ອມ ເວນກຳເພິ່ນເອງດອກອັນນັ້ນ. ສະໄໝເພິ່ນໄປເປັນພະລາຊາແລ້ວ ແຕ່ວ່າມັນກໍມີເລື່ອງຍາວຢູ່ຫັ້ນແຫຼະ ລ້ອມເມືອງໄວ້ ປະຊາຊົນອຶດຢາກຕິ ລ້ອມເມືອງໄວ້ ເພາະວ່າພະ ະລາຊາຜູ້ນັ້ນ ຜູ້ເປັນອາເພິ່ນເອງເດ້ ພະລາຊາຜູ້ນັ້ນກໍເປັນອາເພິ່ນເອງ ຮຽກວ່າເຮັດກະບົດເນາະ. ພໍໂຕໃຫຍ່ຂຶ້ນແລ້ວ ເພິ່ນກໍລວບລວມກຳລັງເດ້ ພະສີວະລີ ແມ່ບອກວ່າ ຄືຊົ່ວແທ້ ຄືບໍ່ອ້ອມເມືອງເຂົາໄວ້ ຂາດອາຫານແລ້ວ ເຂົາຫັ້ນຊິຈັບພະລາຊາຂ້າເອງດອກນະ. ເລີຍເປັນກຳຮ່ວມກັນກັບນາງຫຍັງບຸ ສຸປະວາສາບໍ ແມ່ພະສີວະລີ ຈັກຊິເຮີກັບໃຜດອກຫວາ ວ່າຊັ້ນ. ແຕ່ຫຼຽວເບິ່ງຜູ້ນັ້ນຜູ້ນີ້ກັນ ໂອ້ຍ ຮອດລົດຊິມາແລ້ວເນາະ ແທັກຊີ ນີ້ ໂອ້ຍ ກູພໍບໍ່ນ້ອຍເນາະ ນີ້ທະນາຄານ ກໍຊິນາງສຸປະວາສາລະມັ້ງເນາະ ຈັ່ງຊັ້ນແຫຼະ. ເຂົາບໍ່ມີຢູ່ບໍ່ມີກິນ ເຂົາກໍໂກດແຄ້ນພະລາຊາຕົວະ. ປະຊາຊົນທັງຫຼາຍກໍຂຶ້ນໄປປະຫານພະລາຊາ ເອົາຫົວອອກມາໃຫ້ ພະສີວະລີ ຈັ່ງໄດ້ຂຶ້ນຄອງລາດແທນ. ພໍ່ເພິ່ນຖືກຂ້າ ກໍອາເພິ່ນນັ້ນແຫຼະຂ້າພໍ່ເພິ່ນ ກໍເລີຍ ພໍ່ເພິ່ນກໍຄືພະພຸດທະເຈົ້າສະໄໝນີ້ແຫຼະ. ນາງສຸປະວາສາເຄີຍເປັນເມຍພະພຸດທະເຈົ້າສະໄໝນັ້ນແຫຼະ ສະໄໝເພິ່ນສະເຫວີຍຊາດເປັນໂພທິສັດ ແລະ ບາບກຳມັນນັ້ນ ຈັ່ງມາຢູ່ໃນທ້ອງແມ່ ແມ່ກໍເລີຍອຸ້ມລູກຢູ່ທັງໝົດ 7 ປີ 7 ເດືອນ 7 ວັນພ້ອມ. ອອກມາແລ້ວ ພະສາລີບຸດມາຕິ ພະສາລີບຸດມາ ເພິ່ນກໍໄປນັ່ງຢູ່ຂ້າງໆ ເພິ່ນກໍຖາມຕົວະ ເປັນແນວໃດ ຢູ່ໃນທ້ອງສະບາຍດີບໍ່? ພະສີວະລີຕອບ ສະບາຍດີກັບຜີອີ່ຫຍັງ ຜົມຢູ່ໃນອັນຄັນທັບກຸມພີເດ້ ນັ້ນນະ ນະລົກໃນຄັນ ເອີ້ນຄັນທັບກຸມພີ ທຸກທໍລະມານຄືຊິຕາຍນີ້ ວ່າຊັ້ນ. ນາງສຸປະວາສາກໍຖາມ ເມື່ອກີ້ນີ້ລູກຜູ້ຂ້າເວົ້າກັບພະຄຸນເຈົ້າວ່າຈັ່ງໃດ? ໂອ້ ເວົ້າວ່າຢາກບວດ ວ່າຊັ້ນ. ຂີ້ຕົວະ ເຫັນບໍ່ນັ້ນ? ຂີ້ຕົວະ ຕົວະວ່າຢາກບວດ ຕັ້ງແທ້ເພິ່ນບໍ່ໄດ້ວ່າຢາກບວດ ເພິ່ນວ່າ ໂອ້ຍ ຢູ່ໃນຫັ້ນປານນະລົກ ຢູ່ໃນຄັນທັບກຸມພີນັ້ນ ເພິ່ນວ່າ ຢູ່ໃນທ້ອງປານນະລົກ ມັນທຸກທໍລະມານຄືຫຍັງ ມັນຊິສະບາຍກັບຜີມັນທາງໃດ? ທາງພະສາລີບຸດກໍວ່າ ໂອ້ ຢາກບວດ ວ່າຊັ້ນ. ນີ້ເອີ້ນວ່າກຸສະໂລບາຍ ກຸສະໂລບາຍ. ຫົນທາງນີ້ເປັນຫົນທາງເຮັດໃຫ້ຄົນເກີດຄວາມສະຫງົບສຸກ ສຳເລັດໄປທາງສຸກສະບາຍ. ຊັ້ນ ມັນຄົນລະຢ່າງກັນຢູ່ດອກກັບພະພຸດທະເຈົ້າ. ບວດແລ້ວກໍບໍ່ດົນບໍ່ນານເດ້ ເພິ່ນກໍບັນລຸເນາະ ກໍເປັນຜູ້ເລີດດ້ວຍລາບອີກເດ້ ເພາະວ່າເພິ່ນທານຮັ່ງມິນ. ສະໄໝຕະກີ້ຮຽກວ່າທຳທິສະທານ ໃນສະໄໝພະພຸດທະເຈົ້າ ວິປັດສີ ຫຼື ອົງໃດອົງໜຶ່ງນີ້ລະ ລືມລະ ອັນນີ້ ປະມານນັ້ນແຫຼະ ບໍ່ແມ່ນຫາກະເຮັດເດ້ ເຮັດມານານແລ້ວ. ສ່ວນພວກເຮົາກັບສີວະລີຈະມະຫາເຖໂຣ ເອົາມາເຮັດເປັນອັນຄາຖາເງິນແສນເງິນລ້ານ ເອົາມາເຮັດເປັນຄາຖາມະຫາລາບເນາະ. ທ່ອງໂລງ ທ່ອງຈົນຄໍຂາດອອກ ມັນກໍໄດ້ຢູ່ບໍ່ວ່າ ເຈົ້າຂອງບໍ່ໃຫ້ທານເນາະ. ທ່ອງເທື່ອໜ້າ ທ່ອງມື້ລະລ້ານຈົບ ກໍທ່ອງລຸງ ລຸງຊິໄດ້ຢູ່ບໍ່? ທ່ອງເອົາຄວາມໂລບ. ຖ້າທ່ອງດ້ວຍຄວາມເຄົາລົບນອບນ້ອມ ນຶກເຖິງອະລິຍະສົງສາວົກຂອງພະພຸດທະເຈົ້າ ກໍເປັນອີກແບບໜຶ່ງເດ້ ເປັນຊານ. ມັນໄດ້ນຳຕົວເປັນຊານພີ້ເດ້ ມັນບໍ່ໄດ້ນຳຕົວເປັນວ່າທ່ອງເພື່ອໃຫ້ມັນໄດ້ເດ້ ຕັດເບິດ ນັ້ນແຫຼະ. ອາວຸດທີ່ພະພຸດທະເຈົ້າປະທານໃຫ້ພວກເຮົາ ພວກເຮົາພາກັນຄິດພໍ້ບໍ່? ທານ ສີນ ເນກຂຳມະ ປັນຍາ ວິລິຍະ ຂັນຕິ ສັດຈະ ອະທິຖານ ເມດຕາ ແລະ ອຸເບກຂາເດີ້. ນີ້ຄືອາວຸດ ອາວຸດທີ່ພຸດທະເຈົ້າປະທານໃຫ້ເຮົາ. ອາວຸດນີ້ບໍ່ໄດ້ໄປຕໍ່ສູ້ລົບໃຫ້ຜູ້ໃດເສຍຊີວິດ ແລະ ຊັບສິນເດີ້. ອາວຸດນີ້ລ້ວນແລ້ວແຕ່ເປັນອາວຸດການເມດຕາຜູກມິດ ແລະ ອາວຸດນີ້ຕໍ່ສູ້ກັບກິເລດເຈົ້າຂອງເອງ. ອາວຸດນີ້ ຖ້າເຮົາເຮັດໄດ້ທັງເບິດນະ ຄືຊະນະນີ້ບໍ່ກັບມາແພ້ອີກ ແລ້ວບໍ່ແມ່ນຊະນະໃຫ້ຜູ້ອື່ນຕາຍເດ້. ນີ້ແຫຼະອາວຸດອັນນີ້ ທີ່ເພິ່ນວ່າ ອາຍັນຕຸ ບຸນໂຕ ອິດຖະທານະ ສີລະ ເນກຂຳມະ ປັນຍາ ວິລິຍະ ຂັນຕິ ສັດຈະ ອະທິຖານະ ເມດຕາ ອຸເບກຂາ ຍຸທະທາ ຍະໂວ ຄັນຫະທະ ນີ້ ອາວຸທານີຕິ. ບຸກຄົນທັງຫຼາຍເຫຼົ່າໃດໄດ້ນຳອາວຸດນີ້ໄປໃຊ້ນີ້ ບຸກຄົນທັງຫຼາຍເຫຼົ່ານັ້ນເມື່ອກະທຳການສຳເລັດແລ້ວ ຈະໄມ່ກັບມາເປັນຜູ້ພ່າຍແພ້ອີກ. ນີ້ຄຳແປມັນ ບໍ່ໄດ້ເອົາໄປຂ້າໃຜເດີ. ສັດ ທານກໍຄືການໃຫ້ ໃຫ້ແລ້ວກໍຢ່າໄປຫວັງຜົນໃນທານ. ການໃຫ້ເປັນການສື່ສານທີ່ດີທີ່ສຸດໃນໝູ່ສັດທັງຫຼາຍ ບໍ່ວ່າແຕ່ມະນຸດເດ້. ຄືເຮົາເອົາອາຫານໃຫ້ໝາໃຫ້ແມວ ມັນກໍຕິດເຮົາໂລດແຫຼ້ວເນາະ. ອາຫານໃຫ້ນົກ ນົກກໍຕິດ, ອາຫານໃຫ້ຊ້າງ ຊ້າງກໍຕິດ, ເສືອ ເສືອກໍຕິດ. ຕິດນີ້ມັນກິນເຈົ້າເດ້ບາດນີ້ ຈັກບໍ່ລະ? ແຕ່ວ່າໃຫ້ມັນເປັນເດ້ ມື້ໃດບໍ່ມີໃຫ້ມັນຊິກິນເຈົ້າເອງເດີ. ໃຫ້ຮູ້ຈັກເລືອກ ນີ້ກໍຍັງມີແຍກຍ່ອຍນີ້. ສີນກໍຄືບໍ່ໄປທຳລາຍບຽດບຽນຜູ້ໃດຜູ້ໜຶ່ງ ເສຍຊີວິດ ແລະ ຊັບສິນ. ເນກຂັມມະຄືການຂົ່ມຈິດໃຈຂອງເຈົ້າຂອງ ຈາກຄວາມເຄີຍຊິນ ໃຫ້ອົດໃຫ້ທົນ ຂົ່ມອາລົມ ຈັກບໍ່ລະ? ອາລົມທີ່ຍິນດີພໍໃຈ ມັນຈະພໍໃຈ ມັນຈະໄປຈີບ ມັນຢາກໄປລ່ວງລະເມີດຜູ້ໃດ ມັນກໍຢາກໄປຈັ່ງຊີ້ ເປັນຂົ່ມໄວ້ຕົວະ ຈັກບໍ່ລະ? ກໍຕ້ອງຈັກອົດຈັກທົນ ເພາະວ່າມັນຜິດ ຜິດຜູ້ນັ້ນຜິດຜູ້ນີ້ ເຂົາກໍຕີກໍຂ້າຄືນຄືກັນເດ້. ຊັ້ນ ປັນຍາ ລອບຮູ້ໃນສິ່ງທັງຫຼາຍທັງປວງຕາມຄວາມເປັນຈິງ ຮຽກວ່າລອບຮູ້ໃນກອງສັງຂານ. ເຄື່ອງປຸງແຕ່ງທັງເບິດລະສັງຂານ ເຄື່ອງປະກອບກັນຂຶ້ນ ຈັກບໍ່ລະ? ປຸງແຕ່ງປະກອບຂຶ້ນ ຖ້າເປັນຄົນກໍວ່າເປັນຮູບເປັນຮ່າງ ເປັນທາດທັງສີ່ ເປັນສັດ ເປັນຕົ້ນໄມ້ກໍເໝືອນກັນນັ້ນແຫຼະ. ນັ້ນແຫຼະ ຈຶ່ງຮຽກວ່າປັນຍາ ຄວາມລອບຮູ້ໃນສິ່ງທັງຫຼາຍທັງປວງຕາມຄວາມເປັນຈິງ. ວິລິຍະຄືຄວາມພະຍາຍາມຕາມຄວາມເປັນຈິງ. ຂັນຕິ ອົດທົນຕາມຄວາມເປັນຈິງພ້ອມ ອົດທົນຕໍ່ຫຼາຍໆຢ່າງທີ່ເຂົ້າມາກະທົບກະທັ່ງ. ສັດຈະຄືຄວາມຈິງ ຄົ້ນເຂົ້າຫາຄວາມຈິງກາຍ ຄວາມຈິງວາຈາ ຄວາມຈິງໂລກ ຄວາມຈິງເໜືອໂລກ ວ່າໄປ. ອະທິຖານ ຕັ້ງໃຈມຸ່ງໝັ້ນສູ່ຈຸດໝາຍ. ຈຸດໝາຍເຮົາມີຈຸດໝາຍດຽວ ຄືບໍ່ກັບມາເກີດ ຈັກວ່າລະ? ນັ້ນແຫຼະ ເພິ່ນຈັ່ງວ່າມີສິ່ງເຫຼົ່ານີ້ເປັນເຄື່ອງປະກອບ. ສຸດທ້າຍແລ້ວມັນເຂົ້າໄປສູ່ເມດຕາ ກະຈາຍອອກໄປກວ້າງຂວາງຫາປະມານບໍ່ໄດ້. ບໍ່ວ່າຄົນ ບໍ່ວ່າສັດ ບໍ່ໄດ້ເລືອກ ທົ່ວສະເໝີກັນເບິດ ທັງມະນຸດ ແລະ ອະມະນຸດ. ມັນກໍລົງເຂົ້າສູ່ ຄົນເຮົາຖ້າບໍ່ຢາກໄດ້ ມັນກໍບໍ່ໄປຫາລັກຫາປຸ້ນ ຫາຈີ້ຫາຂ້າດອກເນາະ. ມັນກໍລົງສູ່ຄຳວ່າອຸເບກຂາ. ແມ່ນສິ່ງໃດສິ່ງໜຶ່ງຊິມາກະທົບ ຫຼື ທົດສອບທົດລອງໃຫ້ເຮົາທຳຜິດ ເຮົາກໍບໍ່ທຳ ເພາະວ່າເຮົາບໍ່ຢາກໄດ້. ບໍ່ຢາກໄດ້ ເອີ້ນອຸເບກຂາກໍວ່າ ບໍ່ມີອຸປະສັກໃດໆມາຂວາງກັ້ນມັນໄດ້ກໍວ່າ. ນີ້ກໍຈັ່ງວ່າພະຍາຍາມໃຫ້ຄວາມໝາຍແຕ່ລະຄົນເຂົ້າໃຈໄປໃນທາງ ໄປໃນອີກແບບໜຶ່ງ. ເຮົາເວົ້າຕໍ່ສືບຕໍ່ກັນມາຫຼາຍ ຄົນແປບໍ່ໄດ້ ດຽວນີ້ແປບໍ່ໄດ້. ນີ້ເຮົາເວົ້າຕາມຄວາມຮູ້ສຶກ ອອກຈາກສິ່ງທີ່ທຸກຄົນສາມາດຮູ້ໄດ້ສະເໝີກັນ. ຈັກວ່າລະ ກໍໃນເມື່ອຜູ້ຮູ້ອຸບັດຂຶ້ນມາແລ້ວ ເຮົາກໍທຳຕາມເພິ່ນນັ້ນແຫຼະ ຄືພະພຸດທະເຈົ້ານັ້ນເດ້ ຜູ້ຮູ້ ຜູ້ນັ້ນແຫຼະ. ນີ້ເປັນມື້ປະສູດເກີດ ຢູ່ສາລະວະໂນທະຍານ ຢູ່ລະຫວ່າງເມືອງເທວະທະຫະກັບກຸງກະບິລະພັດ ຢູ່ເຂດແດນພໍດີເລີຍ. ຈັກວ່າລະ ເມືອງພໍ່ເມືອງແມ່ເພິ່ນ ເມືອງແມ່ເພິ່ນ ເມືອງເທວະທະຫະ, ເມືອງພໍ່ກໍຄືເມືອງກະບິລະພັດ ພະເຈົ້າສຸດໂທທະນະ. ອັນນີ້ນາງສີມາຍາຢູ່ເທວະທະຫະ ເກີດຢູ່ກາງ. ມັນມີຄວາມໝາຍວ່າໃຫ້ປະຕິບັດຕໍ່ຄົນ ແລະ ສັດທັງຫຼາຍນີ້ສະເໝີພາກກັນ ບໍ່ມີຄວາມລຳອຽງ ໃຈວ່າລະ ມັນມີຄວາມໝາຍຕົວນີ້ຢູ່. ສາລະ ດອກໄມ້ ຕົ້ນໄມ້ ໂນ້ມລົງມາ ແມ່ມັນກໍດຶງໄວ້ ຍື່ນອອກເດ້ ເອົາຂາອອກມາເລີຍ ແລ້ວກໍຍ່າງ ຍ່າງກໍຍົກມືຂຶ້ນເລີຍ ຫັນໜ້າໄປທາງທິດໃດ ຮູ້ຈັກບໍ່ລະ? ຮະ? ທິດຕາເວັນອອກບໍ່? ບໍ່ແມ່ນນາ ໜ້າຈະຫັນໜ້າໄປທາງທິດເໜືອ ຫັນໜ້າໄປທາງທິດເໜືອ ໄປພຸ້ນ. ແຕ່ວ່າຕອນຕັດສະຮູ້ຫັນໜ້າໄປທາງທິດຕາເວັນອອກ. ເມື່ອຕັດສະຮູ້ແລ້ວ ຮຽກວ່າເຂົ້າສູ່ນິໂຣດສະມາບັດຂອງເພິ່ນເອງ ຫັນໜ້າໄປທາງທິດໃຕ້ ຫາກິນບໍ່ຂຶ້ນ ບໍ່ຈະເລີນ. ອັນນີ້ເຮົາ ມັນບໍ່ແມ່ນຕຳລາ ແລ້ວບໍ່ແມ່ນຄວາມເຊື່ອຫຍັງເດີ ເຮົາເວົ້າໄປຕາມປະສົບການຊື່ໆ. ອັນນີ້ເອົາແຄ່ປະສົບການເຈົ້າຂອງເປັນເດີ ບໍ່ມີໃນຕຳລາ ແລ້ວກໍບໍ່ມີໃນຫຍັງດອກ. ພຽງແຕ່ຢາກບອກຄົນວ່າ ທ ຖ້າຄົນຈະຫັນໜ້າພະ ທິດຕາເວັນອອກກັບທິດເໜືອເທົ່ານັ້ນເດີ. ທິດຕາເວັນຕົກຢ່າໄປເຮັດ ຕາຍເດ້ນັ້ນ. ເອົາ ເວລາເພິ່ນຕາຍ ເພິ່ນຫັນໜ້າໄປທາງໃດ? ເອົາ ເວົ້າຢູ່ເມື່ອກີ້ຍັງລືມໄປ ເຫັນບໍ່? ຫັນຫົວໄປທາງທິດເໜືອ ຫັນໜ້າໄປທາງທິດຕາເວັນຕົກ ນີ້ຈັ່ງຊີ້. ພຸ້ນ ຫັນໜ້າໄປພຸ້ນ. ຟັງໄວ້ເປັນປະສົບການເອົາເດີ ໃຜກໍດີ ເອົາໄປທົດລອງເບິ່ງ. ອັນນີ້ເຮົາເຮັດຕາມທີ່ເຮົາເປັນເດ້. ເບິ່ງພະເຮົານັ້ນນີ້ ຫັນໜ້າໄປທາງໃດຊັ້ນ? ທິດເໜືອກັບທິດຕາເວັນອອກນັ້ນ. ພະມື້ນັ້ນກໍທິດຕາເວັນອອກແມ່ນບໍ່ລະ? ພະມື້ໄປທິດເໜືອເດ້. ອັນນັ້ນຕ່າງຫາກດອກ ບໍ່ກ່ຽວກັນ ນັ້ນເປັນເຄື່ອງລະລຶກນຶກເຖິງບຸນຄຸນເພິ່ນຕ່າງຫາກ. ບໍ່ຊັ້ນເຮົາກໍຕິດເຕັມໄປແລ້ວຕົວະ ປານນີ້ເນາະ. ອັນນີ້ເວົ້າປະສົບການເດີ ບໍ່ແມ່ນຕຳລາ ບໍ່ແມ່ນຄວາມເຊື່ອ ບໍ່ແມ່ນອີໃດໆທັງສິ້ນ. ພຽງແຕ່ວ່າເວົ້າໃຫ້ຟັງນັ້ນແຫຼະ. ແລ້ວມັນກໍແປກປະຫຼາດຢູ່ເດ້ລະເນາະ. ອັນນີ້ຄືເຮົາເອົາ ກໍເອົາຕາມເພິ່ນກໍແມ່ນ ແຕ່ວ່າເພິ່ນບໍ່ມີຄວາມໝາຍແນວນີ້ ເພິ່ນບໍ່ໄດ້ໃສ່ຄວາມໝາຍຄືເຮົາ ເຂົ້າໃຈບໍ່? ເຮົາເອົາຕາມວ່າ ຕອນເພິ່ນເກີດ ຫັນໜ້າໄປທາງທິດເໜືອ ສະແດງວ່າເໜືອກວ່າໝູ່ ຫຼືວ່າໂລກຸດຕະລະ ຈັກວ່າເໜືອໂລກ. ແຕ່ວ່າຕອນຕັດສະຮູ້ ຫັນໜ້າທາງທິດຕາເວັນອອກ ມັນດູວ່າ ແສງສະຫວ່າງແຫ່ງໂລກໄດ້ເກີດຂຶ້ນແລ້ວນະ. ແຕ່ເພິ່ນກໍທໍ້ພະໄທ ເພິ່ນກໍຮຽກວ່າໄປສະເຫວີຍວິມຸດຕິສຸກເນາະ. ໂອ້ ເສຍເວລາໄປຫຼາຍເຕີບຢູ່ເດ້. ຈັກອາທິດ ຈື່ໄດ້ບໍ່? 4 ອາທິດບໍ? ໂອ້ຍ ໃຄກູບໍ່ຖາມຊະ. ນັ້ນແຫຼະ ພະຍາມຸດຈະລິນມາແຜ່ພັງພານ ປ້ອງກັນຝົນ ມີຝົນຕົກ 7 ມື້ພຸ້ນເດ້ຊ່ວງນັ້ນ. ປ້ອງກັນຝົນ ປ້ອງກັນເຫຼືອບ ປ້ອງກັນຍຸງໄຫ້ ງູ. ມຸດຈະລິນ ມຸດຈະລິນແປວ່າຕົ້ນຈິກ. ເຂົ້າໃຈບໍ່ລະ? ຕົ້ນຈິກ ງູມາຈາກ ງູນັ້ນອອກມາຈາກຕົ້ນຈິກ ເລີຍເອີ້ນພະຍາຕົ້ນຈິກ ພະຍາມຸດຈະລິນ. ຈັ່ງໃດ ຫຼັງຈາກນັ້ນເພິ່ນວ່າເພິ່ນຊິບໍ່ເທດ ມະຫາພົມເລີຍມາອາລາທະນາເດ້. ບໍ່ແມ່ນວ່າເຮົາໄປອາລາທະນາພົມມາ ເຂົ້າມາໃນພິທີເດ້ ມັນສັບລັບກັນເດ້ດຽວນີ້. ພວກພົມມາອີ່ຫຍັງຫັ້ນແຫຼະ ທິປະຕິປະຕິພາຫາຍະອີ່ຫຍັງເພິ່ນນັ້ນນະ ພົມອາລາທະນາພຸດທະເຈົ້າເທດ ວ່າບຸກຄົນທັງຫຼາຍໃນໂລກນີ້ ຜູ້ມີທຸລີໃນດວງຕາຍັງມີຢູ່ ຍັງເຫັນຢູ່ ດຸດດັ່ງວ່າພະອົງຍັງຕັດສະຮູ້ໄດ້ ແລະບຸກຄົນຜູ້ອື່ນກໍຕ້ອງທຳໄດ້. ເພິ່ນອາລາທະນາພະພຸດທະເຈົ້າໄປເທດ. ແຕ່ວ່າພວກເຮົາກັນໄປອາລາທະນາພົມມາ ເພື່ອໃຫ້ປະກອບພິທີສຳເລັດ ມັນຄົນລະເລື່ອງກັນເນາະ. ນັ້ນແຫຼະ ເຮົາຈຶ່ງບໍ່ສົນໃຈພິທີຫຍັງຕ່າງໆ ເຫັນວ່າເຮົາເຮັດບຸນເຮັດທານຫຍັງກໍແລ້ວແຕ່ ບໍ່ໃຫ້ຍາກນຳພິທີເດ້. ຊິເຂົ້າວັດ ຄົນທີ່ມາຟັງທຳ ມີຊຸດຂາວບໍ່ເນາະ? ດອກໄມ້ຂັນຫ້າ ທູບທຽນນັ້ນນີ້ກໍວ່າໄປເນາະ. ບໍ່ຄິດພໍ້ບໍ່ວ່າມັນສູນໃຫ້ກັນ ມັນຄືປຶ້ງຂຶ້ນໂລດເນາະ. ມັນມີພິທີຢູ່ບໍ່? ດຽວຕຽມພິທີເອີ້ນໝໍສູດໝໍນັ້ນມາເຮັດພິທີໂມໂຫໃຫ້ສູນໃຫ້ຄົນກ່ອນເນາະ. ບໍ່ມີເດ້. ມັນກໍສູນຂຶ້ນໂລດ. ນີ້ຕໍ່ໜ້າພະພຸດທະຮູບພະເຈົ້າໝູ່ນີ້ ມັນກໍຍັງສູນໃສ່ກັນໂລດເນາະ. ຈັ່ງຊັ້ນແຫຼ້ວ ຄືບໍ່ມີພິທີ ຄືບໍ່ມີຊຸດນາ ຈັ່ງຊັ້ນຕົວະ. ນີ້ແຫຼະ ເຮົາຈຶ່ງບໍ່ຄ່ອຍສົນໃຈພິທີ ແລະກິເລດຂຶ້ນແຕ່ໃຈ ຮູ້ຈັກບໍ່ລະ? ການລະກໍຕ້ອງລະທີ່ໃຈເໝືອນກັນ. ບໍ່ໄດ້ລະທີ່ພິທີ ຫຼືຕ່າງໆນານາໃນການສວດມົນຂໍຮ້ອງອ້ອນວອນໃດໆທັງສິ້ນ. ບໍ່ມີຜູ້ໃດໄປສະມາທານຄວາມໂມໂຫເດ້. ຜູ້ໃດເປັນຜູ້ໃຫ້ ຈະໄປຂ້າມັນ. ຊິສູນໃຫ້ກັນ ໂມໂຫໃຫ້ກັນ ຊິຂ້າກັນ ໄປສະມາທານກ່ອນຢູ່ບໍ່? ແມ່ນບໍ່ລະ? ບັດທຳມະແທ້ໆລະ ມັນເປັນຫຍັງຄືພາກັນຍາກ? ຕ້ອງຊຸດຂາວບໍ່? ຕ້ອງອັນນັ້ນ ຕ້ອງຂໍສິນບໍ່? ຕ້ອງບວດສິນຫ້າສິນແປດບໍ່ເນາະ? ແນ່ ບັດກິເລດມັນໂມໂຫຂຶ້ນ ບາດມັນຢາກໄດ້ ມັນຄືຢາກໄດ້ປຶບໂລດ. ຈັ່ງຊັ້ນແຫຼະ ຈຶ່ງບໍ່ຄ່ອຍສົນໃຈພິທີປານໃດ. ເຮົາກໍສັງເກດເບິ່ງຕົວະ ຕອນເພິ່ນອອກບວດ ກໍບໍ່ໄດ້ມີພິທີຫຍັງ ເພິ່ນກໍເອົາພະຂັນຕັດຜົມເພິ່ນໂລດ ແນ່ ເພິ່ນກໍຍັງບວດໂລດ. ຕອນເພິ່ນໄປຝຶກໄປນັ້ນໄປນີ້ ກໍບໍ່ໄດ້ມີພິທີອີ່ຫຍັງເລີຍ. ອະລາລະດາບົດ ສຳເລັດຮູປະຊານພາຍໃນອາທິດດຽວ, ອຸທະກາດາບົດອະຮູປະຊານພາຍໃນອາທິດດຽວ ເກັ່ງສະເໝີຄູເລີຍ. ກໍຍັງບໍ່ແມ່ນທາງແນ່ ກໍຍັງຫາວິທີຂອງເພິ່ນເອງ ແມ່ນບໍ່ລະ? ຊັ້ນແຫຼະ ຫາວິທີຂອງເພິ່ນເອງ. ວ່າຊິຕັດສະຮູ້ກໍຕັດທີ່ໃຈນີ້ເອງ. ກິເລດເກີດຈາກໃຈນະ ການຊິລະກໍລະອອກຈາກໃຈ. ທຸກຢ່າງລວມທີ່ໃຈຂອງເຮົາ. ເພິ່ນຍັງວ່າໃຈເປັນໃຫຍ່ ໃຈເປັນປະທານ. ອາການຂອງໃຈກໍຄືຄວາມຄິດນັ້ນແຫຼະ ເຈົ້າວ່າລະ ໃຈກໍວ່າ ຈິດກໍວ່າ ອາການມັນຄືຄວາມຄິດ ຄິດແລ້ວກໍເກີດຄວາມຮູ້ສຶກ ນັ້ນແຫຼະ ອັນອາການຂອງມັນ. ເຮັດຈັ່ງໃດເຮົາຊິຄວບຄຸມໃຫ້ມັນຢູ່ໄດ້ບາດ? ວິທີເພິ່ນກໍສອນແລ້ວງ່າຍໆ ລົມຫາຍໃຈ. ບໍ່ໄດ້ມີພິທີເດ້ ລົມຫາຍໃຈເນາະ. ແມ້ກະທັ່ງການໃຫ້ທານ ຫຼາຍໆຄົນກໍເປັນທຳມະດາ ເຂົາເຄີຍຊິນ ເພາະວ່າເຂົາບໍ່ຮູ້ ຄືວ່ານັ້ນແຫຼະເນາະ. ຄືເດັກນ້ອຍມັນບໍ່ຮູ້ວ່າໄຟຮ້ອນ ມັນກໍຈັບເນາະ, ມັນບໍ່ຮູ້ວ່າສັດນີ້ມີພິດ ມັນກໍຈັບ ມັນກໍໄປຫຼິ້ນໂລດ. ບໍ່ຮູ້ ຄຳວ່າບໍ່ຮູ້ ຄືບໍ່ຮູ້. ຄືເຮົາບໍ່ຮູ້ວ່າ ສົມມຸດວ່າບໍ່ຮູ້ວ່າໝ່ອງຫັ້ນໝ່ອງນີ້ມີຜີມີເສືອຈັ່ງຊີ້ ເຮົາກໍບໍ່ຢ້ານເດ້ ເພາະວ່າເຮົາບໍ່ຮູ້ເນາະ. ຈັ່ງຊັ້ນແຫຼ້ວ ຖ້າມັນຮູ້ແລ້ວຈັ່ງຢ້ານເດ້. ຕາສິນຈັກຮູ້ບໍ່ຮູ້ ຢ້ານເບິດຊຸໝ່ອງ ແມ່ນບໍ່ຕາສິນ? ຈັກມັນເປັນໂຕຈັ່ງໃດ ຜີກໍເລີຍ ຫາງພາກັນຢ້ານໂລດ ໄປຈຳເອົາໃນໜັງ. ຄົນບໍ່ຮູ້ ກ້າກໍໄມ່ມີ ກົວກໍໄມ່ມີ ຄືເຂົາໄມ່ຮູ້. ຖ້າຮູ້ແລ້ວ ບາດນີ້ ຖ້າຮູ້ເລື່ອງບາບບຸນຄຸນໂທດ ສະຫວັນນະລົກ ຖ້າຮູ້ແລ້ວ ມັນກໍຕ້ອງກົວໃນສິ່ງທີ່ຄວນກົວ ກ້າໃນສິ່ງທີ່ຄວນກ້າຕົວະ ບາດນີ້ ແມ່ນບໍ່ລະ? ຮູ້ແລ້ວ ເຮົາຈຶ່ງທຳສະເພາະສິ່ງທີ່ມັນເປັນກຸສົນ. ສັບພະປາປັດສະ ອະກະຕັງ ກຸສະລາສູ ປະສຳປະດາ ນີ້ ສະຈິດຕະປະລິໂຍທະນັງ ເອຕັງ ປຸດທານາ ສາສະນັງ. ໃຫ້ພວກເຮົາຄິດຕັ້ງແຕ່ເລື່ອງທີ່ຢາກໃຫ້ທານ ໄມ່ບຽດບຽນຜູ້ອື່ນ ຢາກຊ່ວຍເຫຼືອຄົນນັ້ນຄົນນີ້ ນີ້ເອີ້ນວ່າສິ່ງທີ່ເປັນກຸສົນ. ຊ່ວຍເຫຼືອສັດ ຊ່ວຍເຫຼືອຄົນ ເຫັນໝາຈ່ອຍໆ ເຫັນຄົນບໍ່ມີຢູ່ມີກິນ ໂອ້ຍ ເຮັດຈັ່ງໃດກູຊິມີໃຫ້ເຂົາກິນນໍ ນີ້ຄິດດີກໍໄດ້ແລ້ວ ເຫັນບໍ່ນີ້? ເຫັນຄົນທຸກຄົນຍາກ ໂອ້ ເຮົາບໍ່ທຳມະດາເດ້ ຄົນທຸກຄົນຍາກ ສະເທືອນເຂົ້າມາ ຄືມັນໃຫ້ເອົາເອງພຸ້ນເດ້ ທຳມະດາເດ້. ນັ້ນແຫຼະ ມັນຈັກຊ່ອຍ ທັງໆທີ່ບໍ່ມີແນວຊ່ອຍກໍເລີຍ. ນັ້ນແຫຼະ ໃຈມັນຊ່ອຍແລ້ວ ນີ້ເອີ້ນວ່າສັ່ງສົມສິ່ງທີ່ເປັນກຸສົນເດີ ສັ່ງສົມໄປເລື້ອຍໆ ແຄ່ຄິດມັນກໍເປັນຈິດເຈດຕະນາທີ່ຕັ້ງດີແລ້ວ ຄິດຢາກຊ່ອຍເຫຼືອຄົນທຸກຄົນຍາກ. ໂອ້ຍ ນີ້ເດັກນ້ອຍ ພໍ່ແມ່ຕາຍເບິດ ຈັກເຂົາຊິຢູ່ຈັ່ງໃດນໍ ນີ້ຢາກຊ່ອຍ ນີ້ກໍເອີ້ນວ່າຄິດດີ ຄິດເປັນກຸສົນ ວ່າຈະວ່ານີ້ ເຫັນເຂົາບໍ່ມີອາຫານການຢູ່ການກິນ ຢາກຊ່ອຍ ຢາກຫາແນວໃຫ້ ແມ່ນໃຫ້ພຽງເລັກນ້ອຍກໍຊ່າງ ນັ້ນຖືວ່າສຳເລັດໃນການຊ່ວຍເຫຼືອ ເລີ່ມຈາກຈິດເຈດຕະນາ ນີ້ເອີ້ນວ່າສັບພະປາປັດສະ ລະອະກຸສົນອອກເສຍ. ອະກຸສົນຄືໄປ ອະກຸສົນຄືຫຍັງ? ສົມນ້ຳໜ້າມຶງ ນັ້ນເອີ້ນວ່າອະກຸສົນ. ມຶງຕາຍໂລດ ມຶງຊົ່ວຫຼາຍ ນີ້ເອີ້ນວ່າອະກຸສົນ. ຈັກວ່າເກີດມາຈາກຄົນທຸກຍາກ ອັນນັ້ນອັນນີ້ ໄປຊ້ຳເຕີມເຂົາເນາະ ນີ້ເອີ້ນວ່າອະກຸສົນເດີ. ສິ່ງທີ່ເປັນກຸສົນມີແຕ່ຢາກຊ່ອຍ ເຫັນຄົນຕົກທຸກໄດ້ຍາກບໍ່ໄດ້ ບໍ່ວ່າຄົນບໍ່ວ່າສັດ ກໍຢາກຊ່ອຍ. ນັ້ນແຫຼ້ວ ເພິ່ນວ່ານີ້ເປັນຄຳສອນພະພຸດທະເຈົ້າທຸກພະອົງພ້ອມເດ້. ນັ້ນແຫຼ້ວ ພຸດທານະສາສະນັງ ນີ້ຄືຄຳສອນພຸດທະເຈົ້າທຸກພະອົງ. ພຸດທານະຄືພຸດທະເຈົ້າ ສາສະນັງຄືສາດ ຄືຄວາມຮູ້ ຄືຄຳສອນນັ້ນແຫຼະ ເຂົ້າໃຈບໍ່ລະ? ນັ້ນແຫຼະ ແລ້ວພວກເຮົາສັ່ງສົມສິ່ງທີ່ເປັນກຸສົນໄປສາກ່ອນ ໄປເລື້ອຍໆ ເມື່ອມັນເຕັມມັນພໍ ມັນເປັນເອງດອກ ບໍ່ຢາກບັນລຸກໍບັນລຸດອກ ແນວມື້ນີ້. ຫຼາຍອົງຢູ່ເດ້ລະ ທີ່ເຂົາເຈົ້າສະສົມໄປເລື້ອຍ ສະສົມໄປເລື້ອຍ ແຕ່ຊີວິດກໍຂອງເອງ ເມື່ອບໍ່ທັນໄດ້ນັ້ນ ກໍບໍ່ໄດ້ຕົກຕ່ຳເດ້ລະ. ເກີດໃນຕະກຸນລ່ຳລວຍມັ້ງ ກະສັດມັ້ງ ມະຫາເສດຖີມັ້ງ ບາງອົງບາງທ່ານ ເປັນພະອິນຕິດຕໍ່ເນື່ອງກັນຢູ່ເທົ່າໃດກັບເທົ່າໃດກັນ ເທົ່າໃດອະສົງໄຂກໍມີເດ້ ບໍ່ໄດ້ໜ້ອຍເດ້. ຈັ່ງຊັ້ນແຫຼະ ເທົ່າໃດກັບ ຄືພະອະນຸລຸດທະນີ້ ສ່ວນມາກເປັນແຕ່ພະອິນມາກທີ່ສຸດເລີຍ. ຄົນທີ່ເປັນພະອິນມາກທີ່ສຸດ ສູ້ພະອະນຸລຸດທະບໍ່ໄດ້. ນັ້ນແຫຼະ ລູກໃຜລະ? ບໍ່ຈັກອີກແລ້ວ ພວກຫ່ານີ້ ບໍ່ຈັກລູກໃຜເນາະ. ເນາະ ເຂົາເຈົ້າສັ່ງສົມແຕ່ສິ່ງດີ ຈົນບໍ່ຮູ້ຈັກຄຳວ່າບໍ່ມີ. ພະອະນຸລຸດທະ ມາເກີດເປັນພະອະນຸລຸດທະລະ ຄຳວ່າບໍ່ມີບໍ່ຮູ້ຈັກເດ້. ໄປຫຼິ້ນອັນການພະນັນກັບໝູ່ ເຂົາເອົາຂະໜົມລົງກັນເນາະ ເອົາຂະໜົມຫຼິ້ນກັນ ຜູ້ໃດແພ້ໃຫ້ເອົາຂະໜົມມານະ ມາຫຼິ້ນກັນ. ໂອ້ ເຫັນຫຼິ້ນນຳເຂົາເທົ່າໃດກໍແພ້ ມັນບໍ່ສູ້ເລ່ກົນມານຢາມະນຸດຕິ. ຫຼິ້ນນຳໃດກໍແພ້ ຫຼິ້ນນຳໃດກໍແພ້ ແຕ່ວ່າແມ່ນັ້ນ ໂອ້ໂຫ ໂອ້ ເຮັດເທົ່າໃດກໍບໍ່ພໍດອກຂະໜົມ. ລູກເຮົານີ້ບໍ່ຮູ້ຈັກຄຳວ່າບໍ່ມີເດ້. ແຕ່ງເປັນໂຕເປົ່າໄປໃຫ້ມັນ. ກໍໃຫ້ຄົນໃຊ້ນະແຕ່ງເປັນໂຕເປົ່າໄປ. ໂອ້ ເດືອດຮ້ອນເທວະດາຕິເນາະ ເພາະວ່າເພິ່ນເຄີຍເປັນພະອິນມາຫຼາຍມານານ ລູກນ້ອງບໍລິວານຂອງເພິ່ນເອງ ຕົກຄ້າງຢູ່ເປັນເທວະດາ ເປັນພູມເທວະດາ ລຸກະເທວະດາ ອາກາດເທວະດາ ເຕັມຢູ່ເດ້ບັດນີ້. ແຕ່ວ່າລະ ໂອ້ ເພາະວ່າໄດ້ດີ ເພາະວ່າພະອະນຸລຸດທະພາສ້າງຄຸນງາມຄວາມດີ ຈັກວ່າລະ ນັ້ນແລ້ວ ເພາະວ່າແຕ່ງເປັນໂຕເປົ່າມາໃຫ້ຕິ. ເທວະດາຢູ່ບໍ່ໄດ້ຕິ ມັນຮ້ອນ ຈະຕ້ອງເນລະມິດ ແຕ່ບັດນີ້ ໃຊ້ອິດທາວິສັງຂານ ເນລະມິດໃຫ້ເປັນຂະໜົມບໍ່ມີ. ຈັ່ງແລ້ວເອົາໄປຕັ້ງໃຫ້ໝູ່ປຶບ ເອົານີ້ຂະໜົມ ເປີດອອກມັນຫອມຄັບເມືອງຢູ່ຕິບັດນີ້ ກິນອາຫານທິບໄປເນາະ ຫອມກຶ້ມໄປ. ກໍໄປຊີມເບິ່ງຄືກັນ ມັນແຊບເດ້ບັດນີ້ ໂອ້ຍ ຕິດອົກຕິດໃຈ ກໍໄປຕໍ່ວ່າແມ່ເດ້ບັດນີ້ ແມ່ ແມ່ບໍ່ຮັກໜູບໍ? ຕະກີ້ແມ່ຄືບໍ່ເຮັດຂະໜົມບໍ່ມີມາໃຫ້ໜູ ຈັ່ງຊັ້ນແລ້ວ. ຊ່າງແມ່ກໍອັດສະຈັນໃຈ ໂອ້ຍ ລູກເຮົາເປັນຜູ້ມີບຸນ ໄປເບິ່ງແລ້ວກໍເຫັນອີ່ຫຼີຂະໜົມ ເອົາມາຊີມເບິ່ງກໍແຊບອີ່ຫຼີ ເລີຍບໍ່ເຮັດຂະໜົມ ເລີຍແຕ່ງແຕ່ປິ່ນໂຕເປົ່າໄວ້ໃຫ້ ອີ່ຫຍັງກໍເລີຍ ເພິ່ນກໍກິນຂອງທິບຢູ່ຊັ້ນແຫຼະ ພຸ້ນລະ ຈົນວ່າເພິ່ນໄປບວດພຸ້ນລະ. ບວດພ້ອມກັນກັບໃຜແດ່ລະ ໃນຫ້າອົງເນາະ ມີພະອານົນນຳຢູ່ບໍ? ມີພະອານົນ ມີອຸບາລີ ພະອຸບາລີ ພະອຸບາລີເປັນຊ່າງກະລະບົກເດ້ ຮູ້ຈັກກະລະບົກບໍ່? ຕັດຜົມ ຮູ້ຈັກຕົວນັ້ນ ສົມຊາຍນະ ຊ່າງກະລະບົກ ຊ່າງຕັດຜົມ. ໃສສົມຊາຍຢູ່ນີ້ຢູ່ບໍ່ນີ້? ມື້ອື່ນຕັດຜົມ ຕັດຫົວບັກຫ່ານອອກໃຫ້ເດີ ບັກຫົວຟູໆ ຫຼືມັນເມືອແລ້ວບໍ? ຢູ່ຢູ່ບໍ? ບັກຊິມາບວດນັ້ນນະ. ເອົາອັນນັ້ນແຫຼະ ໄຖອອກສາກ່ອນເດີ ກູຄັນຕາ ຫົວຟູໆ ມື້ອື່ນ ອີ່ຫຍັງ ໄປຈົກບາດນຳໝູ່ເດີ ໄປຮັບບາດນຳໝູ່. ກັບມາແລ້ວເອົາປັດຕະລຽນຕັດຫົວບັກຫ່ານອອກນະ ກູຄັນຕາວະ. ຜົມຫາຫຍັງກວນຮັງໄກ່ໂສງໂຫຼງຢູ່ ໂອ້ຍ ນັ້ນແຫຼະ. ການບວດແມ່ນຊິບວດໜ້ອຍກໍຊ່າງ ຫຼາຍໆຄົນເຂົ້າໃຈວ່າບວດໜ້ອຍໆ ອາທິດໜຶ່ງ ເດືອນໜຶ່ງ 3 ເດືອນ ຫຼື ປີໜຶ່ງ ບໍ່ມີຜົນຫຍັງ ບໍ່ແມ່ນເດີ. ຖ້າເຮົາບໍ່ເລີ່ມຕົ້ນສ້າງອຸປະນິໄສເຈົ້າຂອງໃນຕອນນີ້ ຊິໄປເລີ່ມຕົ້ນຍາມໃດ? ແມ່ນບໍ່? ນີ້ເວົ້າເຖິງການບວດ ໂອ້ຍ ບວດ 7 ມື້ໜຶ່ງ 10 ມື້ໜຶ່ງ ບໍ່ໄດ້ຫຍັງດອກ. ໄດ້ ເປັນຫຍັງຊິບໍ່ໄດ້? ຖ້າເຮົາບໍ່ເລີ່ມປູກເມລັດພັນພືດໂຕນີ້ຂຶ້ນ ພັນພືດອຸປະນິໄສເຮົານີ້ແຫຼະ ຍາມໃດມັນຊິໄປຫວັງຊາດໃດລະ? ຄົນມີອຸປະນິໄສໃນການບວດ ດີບໍ່ດີ ພວກວ່າ ແມ້ກະທັ່ງວ່າ ຄືຫຼວງປູ່ເຢືອນເຮົາເນາະ ບວດຈູງຊື່ໆເດ້ ບໍ່ໄດ້ວ່າຊິບວດດົນເດ້ນັ້ນນະ. ເພິ່ນບວດຈູງຕາເພິ່ນນີ້ແຫຼະ ຫຼວງປູ່ເຢືອນ ຫຼວງພໍ່ເຢືອນນັ້ນນະ ພັດທະລິນນັ້ນນະ ມັນຊັ້ນຕົວະ ດຳໆດອກ ທັງເຫຼື້ອມຢູ່ ງາມຢູ່ ນີ້ແຫຼະ ບວດຈູງຊື່ໆເດ້ນັ້ນນະ. ແຖມຊ້ຳມີນັດຊິໄປແຕ່ງກັນກັບຜູ້ສາວອີກ. ຫຼວງປູ່ດຸນວ່າໄປນັ່ງພາວະນານຳເຂົາໄປວ່າຊັ້ນ ເທື່ອດຽວເທົ່ານັ້ນເດ້ ລົງບຶບໄປເລີຍນັ້ນນະ. ຈຶ່ງວ່າໄດ້ບອກໃຫ້ເອົາພຸດໂທອອກໃຫ້ຜົມແດ່ພຸ້ນນະ. ພູດເຖິງຫຼວງປູ່ເຢືອນ ນັ້ນແຫຼະ ເພິ່ນກໍມີອຸປະນິໄສມາພໍແຮງແລ້ວ ແຕ່ບໍ່ທັນມີຜູ້ໃດເປີດໃຫ້ເພິ່ນ ກໍຮູ້ວ່າເປີດຫຼືບໍ່ເປີດ ວາງໄດ້ລະ. ກໍແປວ່າຈັ່ງຊັ້ນແຫຼະ ເພິ່ນນັ່ງສະມາທິນຳໝູ່ໄປນັ້ນແຫຼະ. ເພິ່ນຖືກຄູຖືກອາຈານເພິ່ນແລ້ວ ມື້ນັ້ນແຫຼະ ມື້ດຽວເດ້ ຮູ້ເລື່ອງເຫັນຜົນຈົນເທົ່າດຽວນີ້ຕົວະ. ຜູ້ສາວມາບອກ ສຶກ ສຶກບໍ່ໄດ້ ສຶກບໍ່ໄດ້ ມັນຕາຍແລ້ວ ວ່າເດ້. ນັ້ນແຫຼະຄວາມໝາຍເພິ່ນ. ການບວດ ມັນຊິບວດເທົ່າໃດກໍຊ່າງເຖີ ລ້ວນແລ້ວແຕ່ເປັນການປູກໜໍ່ເນື້ອແຫ່ງທຳທັງນັ້ນແຫຼະ ຈັກວ່າລະ. ຖ້າເຮົາບໍ່ເລີ່ມຕົ້ນແລກດຽວນີ້ ເຮົາຊິໄປເລີ່ມຕົ້ນຍາມໃດ? ກໍໃນເມື່ອມາພົບພໍ້ແລ້ວ ເອົາ ພວກບໍ່ມີອຸປະນິໄສພຸ້ນ ຢູ່ຫ້າມາດຂ້າກັນຢູ່ພຸ້ນ ມັນຊິຮູ້ຈັກຢູ່ບໍ່ຄືເຮົາ? ບໍ່ຈັກເດ້. ສະນັ້ນຈົ່ງສັ່ງສົມໄວ້ເດີ ສ່ຳມີໂອກາດ. ມັນບໍ່ແມ່ນຂອງໜ້ອຍເດ້ ເຮັດຍາກຄືຫຍັງນີ້ເດ້. ສ່ຳ 7 ມື້ເດ້ ໂອ້ຍ ມັນຄືໃຈຊິຂາດນີ້ເດີ. ປານ 7 ປີເດີ. ຄົນມີຄວາມຫວັງກັບການລໍຄອຍ ທໍລະມານທີ່ສຸດ. ແມ່ນບໍ່ຊັ້ນ? ບໍ່ໄດ້ຍິນບໍ່ ສາຍັນເພິ່ນຮ້ອງຢູ່ ການທໍລະມານຄືການລໍຄອຍ. ອີ່ຫຼີນີ້ແຫຼະ. ຖືວ່າບວດມາແລ້ວ ໂອ້ ມັນນັບມື້ແລ້ວ ຍາມໃດຊິຮອດ 7 ມື້ ຍາມໃດຊິຮອດ 7 ມື້ເນາະ. ນັ້ນແຫຼະ ກາງຄືນຍ່ອມຍາວນານ ຈັກວ່າລະ ພວກມີຄວາມຫວັງ ພວກລໍ ຊັ້ນແຫຼະ. ຖ້າມີໂອກາດບວດກໍບວດໂລດ ມັນຊິໄປທະຫານຕົວະ ບັກອັນຫົວຮັງໄກ່ນັ້ນ. ທື່ນຜົມມັນຢູ່ມື້ວານ ຫຼືມື້ເຊົ້ານີ້ບຸ ກະຊາກມັນວ່າ ບັກຫ່າເອີຍ ກູຊິຫຍຸມຢູ່ ຫຍອກມັນຊື່ໆນັ້ນແຫຼະ. ມັນເປັນຄົນຮູ້ຢູ່ດອກ ແຕ່ມື້ອື່ນເຊົ້າມຶງຈະຕ້ອງເອົາມາຕັດຫົວມັນອອກ ສົມຊາຍ. ໄຖຖິ້ມໂລດ ຄັນຕາ ຫຼືຄືຂີ້ຝອຍນີ້ເວີຍ ຮັງໄກ່. ບວດເປັນການສັ່ງສົມອຸປະນິໄສ ສູ່ວ່ານີ້ ຊາດນີ້ເຮົາອາດຈະເພິ່ງຈະເຄີຍບວດແຄ່ 7 ວັນ ຫຼືເດືອນກໍຊ່າງເນາະ. ນີ້ເລີ່ມວ່າ ເລີ່ມບົ່ມເພາະໜໍ່ເນື້ອຂອງພຸດທະແລ້ວເດ້ ຈັກວ່າ ເມື່ອເລີ່ມກ້າວແລກຂອງພຸດທະແລ້ວ ຜູ້ໃດທ່ອງໄດ້ແດ່ແລ້ວລະຫວາ? ລືມຫຼວງພີ່ປວກມາບໍ່? ມັນໄປຫາກິນອັນດິນຫວາ ຫຼືມັນໄປຫາກິນໄມ້ຜຸທາງໃດ? ຖ້າຜູ້ໃດພໍໄດ້ແລ້ວກໍບວດໃຫ້ໂລດ. ມັນມີຜູ້ໜຶ່ງ ອັນລູກອັນອີ່ໜິງນະ ແລະມັນກໍຊິໄປທຳງານຢູ່ ຢ່າງໜ້ອຍໆກໍມາໄດ້ຈັກ 5 ມື້ 10 ມື້ກໍຍັງດີ. ມັນທ່ອງໄດ້ຫຼືຍັງເທົ່ານັ້ນລະ. ຖ້າມັນທ່ອງໄດ້ແລ້ວ ບວດແມ່ງໂລດ ເພາະມັນໄດ້ເປັນອຸປະນິໄສ. ມັນບໍ່ແນ່ເດ້ຄົນ ໂອ້ ແຕ່ບັກນ້ອຍໆນີ້ມັນຍັງບໍ່ສຶກ ເຫັນບໍ່ນີ້? ຮ່າງກາຍມັນອ່ອນແອຊື່ເດ້ ເນາະຫຼ້າ. ໂອ້ ຍິ້ມຫຼ້າ ບາດຖືກຝ່າມື ປົວະ ໜ້າບູດມາຢູ່ ມາຢູ່ ໄປບິນທະບາດ ສະແກັກ ສະແກັກ ປົວະໃສ່ ນ້ຳຕາຍ້ອຍປົກໆໄປເດ້. ໜ້າບູດມາຢູ່ ມາຢູ່ໄປ ຕາຫຼ້າລະຍິ້ມໂລດ. ໂອ້ຍ ບັກຫ່າເອີຍ ມີແມ່ມຶງນີ້ ແລ້ວບໍ່ໄດ້ເກັ່ງເທົ່າມັນເດີ ແທັກຊີມຶງເນາະ. ແມ່ນເບິດລະ ພາກລ່າງຢູ່ນີ້ ເຮັດບໍ່ໄດ້ຄືມັນກໍແລ້ວກັນ. ມັນຄືບໍ່ຢາກສຶກຊັ້ນ ແລ້ວມັນບໍ່ໄດ້ຢາກສຶກຈັກເມັດເດີ. ນີ້ແຫຼະ ເຂົາຊິພົ້ນທຸກແຕ່ນ້ອຍ ຮູ້ຈັກບໍ່ລະ? ເຂົາສັ່ງສົມມານານພໍແຮງແລ້ວເດ້. ມັນຕ້ອງບວດຕັ້ງ 5 ປີ 5 ປີບໍ່ຫື? 5 ປີບໍ່? ມາກຸມບວດຢູ່ນີ້. ເພາະແຕ່ເຂົ້າໂຮງຮຽນນີ້ ວ່າມາບວດພາກລະດູຮ້ອນ ລະດູແລ້ງຊື່ໆເດ້. ປິດເທີມ ປ.1 ເອົາເລີຍບັດນີ້. ພວກບວດແລ້ວຢ່າໄປຄຸມເສິກເດ້ ພວກເຈົ້າເປັນບາບເດີ. ຄຸມຄົນພະສຶກອອກຈາກການບວດນີ້ ຊິບອກໃຫ້ ບາບກຳໜັກຍິ່ງກວ່າເຜົາວັດເປັນ 100 ວັດ ຮູ້ຈັກບໍ່? ບາບກຳໜັກເດີ ມັນບໍ່ແນ່ເດ້. ຜູ້ນີ້ບວດແລ້ວອາດເປັນທີ່ເພິ່ງຂອງສັບພະສັດ ຜູ້ທີ່ບວດເຂົ້າມາແລ້ວ ເພິ່ນບັນລຸໂສດາ ສະກະ ຫຼື ອະລະຫັນ ເປັນທີ່ເພິ່ງຂອງສັບພະສັດເດ້. ມັນບໍ່ແມ່ນແຕ່ຄົນເດ້ ຄຳວ່າສັບພະສັດ ທັງມະນຸດ ແລະ ອະມະນຸດ. ອະມະນຸດ ພວກເທບເທວະດາ ໂອປາຕິກະທັງຫຼາຍ ນີ້ລະເອີ້ນອະມະນຸດ ຈັກບໍ່ລະ? ເປັນທີ່ເພິ່ງທັງສອງເດ້. ຈັ່ງຊັ້ນແຫຼະ ສະນັ້ນຜູ້ໃດບວດແລ້ວຢ່າໄປຄຸມເຂົາສຶກເດ້ ຈະໄປເຮັດເຂົາເຈົ້າເດ້ ຫຼືວ່າຫາວິທີຂັບໄລ່ ຫຼືຫາເລື່ອງໃສ່ຈົນເຂົາເຈົ້າສຶກອອກມານັ້ນນະ ຊິບຫາຍຕະຫຼອດການຍາວນານເດ້ນັ້ນນະ ຫຼາຍອະສົງໄຂຢູ່ເດ້. ຄືຈັ່ງພວກເຮັດໃຫ້ຜູ້ເພິ່ນບໍ່ມີຄວາມຜິດສຶກອອກໄປນະ ໂອ້ຍ ບໍ່ທຳມະດາເດ້. ຈັ່ງນັ້ນນະ ຖ້າເປັນພະໂພທິສັດ 700 ພຸດທະເຈົ້າຈຶ່ງຊິພົ້ນ ຊິບອກໃຫ້. ຖ້າເປັນພະໂພທິສັດທີ່ເພິ່ນບວດນີ້ເນາະ ບາດນີ້ໄປຫາເລື່ອງໃສ່ເພິ່ນ ຈົນວ່າເພິ່ນໄດ້ສຶກໄປຈັ່ງຊີ້ 700 ພຸດທະເຈົ້າ. ບາດນີ້ ແລ້ວກໍແມ້ກະທັ່ງວ່າການທຳອະນັນຕະລິຍະກຳ ຮຽກວ່າສັງຄະເພດ ກໍບໍ່ຕ່າງກັນ ໜັກເຂົ້າໄປອີກ ມັນຊິເລີຍ 700 ພຸ້ນເດ້ບາດນີ້. ໂອ້ຍ ມັນເປັນຕາໄຫ້ນຳຄືຫຍັງນີ້ເດ້. ບາບກຳພຽງແຄ່ອາລົມຊົ່ວວົບ ພວກເຈົ້າແຄ່ຕັ້ງຈິດເຈດຕະນາ ຊັງກໍຊັງ ໄປຫາວິທີເຮັດໃຫ້ມັນສຶກ ຫຼືເຮັດໃຫ້ມັນຕາຍມື້ນີ້ ແມ່ນບໍ່ລະ? ມັນຢາກໄປທາງໝື່ນພະພຸດທະເຈົ້າພຸ້ນເດີ. ຈັ່ງວ່າສະຫຼົດໃຈ ພວກເຮັດໃຫ້ພະສົງອົງເຈົ້າແຕກແຍກກັນ ສະຫຼົດໃຈມາກໆ ຈັ່ງຊັ້ນແຫຼະ. ບໍ່ເປັນຕາເຮັດ ຈັ່ງເຮັດ ຢ່າອາດຫານປານນັ້ນ ແນວເລວໆນີ້ເນາະ. ຕົວເອງບໍ່ເດືອດຮ້ອນອີ່ຫຍັງ ກໍຊິເດືອດຮ້ອນຫາແມ່ງຫຍັງ. ໂອ້ຍ ລູກເຂົາອີຫ່າ ຈັ່ງຊັ້ນລະ ບໍ່ມີຄວາມເປັນຄົນແລ້ວເດ້ນັ້ນ ເບິດຄ່າ ເລວກວ່າໝາອີກ ຄົນພວກນີ້. ພວກນີ້ຊິລົງສູ່ມະຫາເວຈີລ້ວນໆເລີຍ ເປັນອະສົງໄຂ. ໂອ້ຍ ກໍຄິດເບິ່ງແດ່ນະ 700 ພະພຸດທະເຈົ້າ ຈັກອະສົງໄຂ ພຸດທະເຈົ້າອົງທີ 100 ຈັກເປັນຂີ້ໄກ່ເດືອນຢູ່ທາງໃດ ທີ່ບໍ່ທັນໄດ້ປາດຖະໜາຊ້ຳ. ມັນເປັນຂອງໜັກອີ່ຫຼີເດ້ ບໍ່ທຳມະດາເດ້. ຈັ່ງຊັ້ນລະ ບອກວ່າ ຖ້າຜູ້ໃດເພິ່ນມີໃຈຢາກບວດ ຢ່າມາຄຸມສຶກ. ພວກເຈົ້ານີ້ຊິຫ່າງໄກພຸດທະ ຫ່າງໄກທຳມະ ຫ່າງໄກຄວາມຈິງ ຫາທາງພົ້ນທຸກບໍ່ໄດ້ ຍາກ ຍາກມາກໆ. ຈັ່ງຊັ້ນແລ້ວ ເອົາ ຄືອັນບັດນີ້ ຖ້າຊິປຽບທຽບຄືອາຊາດສັດຕູເນາະ ອາຊາດສັດຕູໝື່ນພະພຸດທະເຈົ້າເດ້ ຈັ່ງຊິພົ້ນ. ຂະໜາດພຸດທະເຈົ້າຫາວິທີລົດຢ່ອນຜ່ອນລົງ ບໍ່ໃຫ້ກະວົນກະວາຍໃນໃຈ ຮຽກວ່ານິກທະເນທະນະກຳ ຄວາມລົດຢ່ອນຜ່ອນລົງມາ ເພື່ອໃຫ້ສ້າງຄວາມດີທັບໄວ້ ຈັກບໍ່? ຫຼັງຈາກນັ້ນ ຄືຈັ່ງອັນເພິ່ນທຳການສັງຄາຍະນາພະໄຕປິດົກຈັ່ງຊີ້ເນາະ ເຈົ້າຕ້ອງຮັບເອົາລ້ຽງທັງພະພິກ ລ້ຽງທັງພະອີກ ລ້ຽງທັງຄົນອີກເດີ ນີ້ ລາວເລີຍໄດ້ມີຈິດໃຈຊົງທີ່ເປັນກຸສົນຢູ່ ເຫັນ ໝົກໝຸ່ນຢູ່ແຕ່ກັບການທີ່ຊິດູແລບຳລຸງໝູ່ພິກສຸເປັນແສນ ກັບໝູ່ເຫຼົ່າປະຊາຊົນທັງຫຼາຍ ບຳລຸງຢູ່ຊັ້ນ ເຫັນບໍ່? ນັ້ນແຫຼະ ຕາຍແລ້ວກໍໄປນະລົກ ຊິໄປໃສ? ກໍອະນັນຕະລິຍະກຳຂ້າພໍ່ ພໍ່ກໍບໍ່ແມ່ນພໍ່ທຳມະດາເດ້ ພໍ່ກໍເປັນພໍ່ໂສດາບັນຊ້ຳບາດນີ້ ພະເຈົ້າພິມພິສານ ເຫັນບໍ່? ຈັ່ງແລ້ວ ຊິທຳມະດາບໍ່? ແຕ່ໄດ້ເຮັດລົງໄປ ມັນຊ້ອນສອງເດ້. ຖ້າເປັນລູກທຳມະດາ ຄືຄົນທຳມະດາ ກໍເປັນອະນັນຕະລິຍະກຳແລ້ວ ອັນນີ້ມັນຄູນສອງ ຈັກບໍ່? ເທິງອະນັນຕະ ເທິງເປັນພໍ່ທີ່ເປັນອະລິຍະຊ້ຳແດ່ ວ່າຈັ່ງຊັ້ນຕົວະ. ແຕ່ວ່າພໍ່ໃຫຍ່ພິມພິສານກໍບັນລຸແລ້ວລະ ເກີດໃນໄທນີ້ແຫຼະ ສົມເດັດພະວະຊິຣະຍານວະໂລລົດ ຈົບແລ້ວ ຈັກບໍ່ລະ? ເພິ່ນມາເກີດແກ່ຄູ່ກັນກັບອັນຄູບາສີວິໄຊຕົວະ ເລື່ອງລາວຂອງເພິ່ນ. ໂອ້ ນອກເລື່ອງໄປເລື້ອຍແລ້ວເວີຍບາດນີ້ ແຕ່ວ່າຄົນມັກ ມັກເດ້ ຖ້ານອກເລື່ອງເນາະ. ຜູ້ນັ້ນເປັນໃຜ ຜູ້ນີ້ເປັນໃຜ ມັກ ເຫັນວ່າຕາສິນ ບໍ່ຮູ້ພວກປະສາດດອກ ພວກປະສາດມັກກວ່າອີກ ຜູ້ຍິງພວກປະສາດ ພວກປາແດກ. ຢ່າຫາເຮັດ ສຳລັບຄົນທີ່ບວດແລ້ວ ຈະໄປພະຍາຍາມ ພໍ່ແມ່ກໍຊ່າງ ຢ່າເຮັດ ໃຫ້ຂຶ້ນຢູ່ກັບຄວາມສະໝັກໃຈຂອງເຂົາ. ຍາດພີ່ນ້ອງໝູ່ນີ້ກໍຢ່າຫາເຮັດ ປ່ອຍເຂົາເຈົ້າໂລດ. ເຂົາເຈົ້າຢາກບວດເອງ ຢາກສຶກເອງ ກໍປ່ອຍເຂົາເຈົ້າ ຢ່າໄປຫາວິທີບັງຄັບ. ຍິ່ງຜູ້ອື່ນທີ່ບໍ່ແມ່ນຍາດເລີຍນະ ທັງແລ້ວກັນເລີຍ ໜັກ ໜັກມາກໆ. ເພາະວ່າ າດນີ້ອັນເທວະທັດ ເທວະທັດມັນເຮັດເບິດທຸແນວເດ້ ຈັກບໍ່? ເທິງພະຍາຍາມຂ້າພຸດທະເຈົ້າ ເທິງສັງຄະເພດ ແມ່ນບໍ່? ມັນບໍ່ທຳມະດາເດ້ ມັນໜັກຄືຫຍັງນີ້ ແສນພະພຸດທະເຈົ້າເດ້ ຈັ່ງຊີວິດ ເອີຍ ມັນບໍ່ທຳມະດາເດ້ ນັ້ນແຫຼະ ດຽວກໍຄົນສອດແຊກມາຄືລູກອະ ລູກກໍແລ້ວກັນ ຕ້ອງດ່າໄວ້ກ່ອນ ວ່າຊັ້ນ ມັນຊິດ່າ ກູຕ້ອງດ່າມັນໄວ້ກ່ອນ ຮູ້ໄດ້ຈັ່ງໃດ ເອົາ ມັນກໍມາເຮັດຄືກູໃຫ້ມັນໄດ້ສາກ່ອນ ທີ່ມຶງຢາກຮູ້ເນາະ ຊັ້ນຕົວະ. ຮູປະຊານສີ່ ອະຮູປະຊານສີ່ ກໍລະລຶກເອົາໄດ້ຕົວະເນາະ ສາມຊັ້ນ. ສ່ວນມາກອັນພວກຢູ່ນຳເຮືອນກໍມາດ່າເຮົາເນາະ ບໍ່ທັນອອກຈາກຮູຍ່ຽວຢູ່ກໍມາດ່າ. ໂອ້ ນຶກວ່ານອນຫຼັບ ເກັ່ງຢູ່ເວີຍ. ໄດ້ກິນທຸລຽນແລ້ວເລີຍ ອັນນັ້ນບໍ? ເພິ່ນບໍ່ຂຶ້ນ ເພິ່ນບໍ່ຂຶ້ນມາ ເພິ່ນບໍ່ຂຶ້ນມາຍາມມື້ເຊົ້າ ເຂົາພາທຸລຽນມາ. ເພິ່ນຖາມເນນໄພ ອ້າຍໄພ ອ້າຍໄພ ອັນໝາກທຸລຽນເຖິງອ້າຍໄພບໍ່? ເຖິງຢູ່ ທໍ່ນີ້. ໂອ້ຍ ບໍ່ຂຶ້ນດອກ ເຮົາບໍ່ໄດ້ກິນ ເພິ່ນວ່າ ເພິ່ນຄຽດ. ເພິ່ນຄຽດພະເອົາເບິດກ່ອນ ເພິ່ນຄຽດ ເລີຍບໍ່ຂຶ້ນມາຍາມເຊົ້າ ສັ່ງບໍ່ໄດ້ກິນທຸລຽນ ເພິ່ນວ່າ. ໄປບອກກັບຕົວວ່າຟາດຝາບາດ ໄປປາກລົງກາງໝູ່ກັນ. ເພິ່ນຖາມ ມຶງເປັນຫຍັງ? ບໍ່ໄດ້ກິນທຸລຽນ ວ່າຊີ້ເດີ. ຫຼວງปู่ເຈົ້າຄຸນບອກໄວ້ແລ້ວ ປະທ້ວງ ຟາດແມ່ງແຮງໆໂລດ ວ່າຊັ້ນ ປະທ້ວງ. ບໍ່ເຖິງໜູດອກ ເພິ່ນເວົ້າ ທຳມະດາວ່າ. ມື້ນີ້ພາໄປກິນຜູ້ດຽວ ກິນບໍ່ເບິດ ວ່າລະ ພວກກິນຮອດເປືອກມັນພຸ້ນ ມັນແທງປາກມັນຫັ້ນ. ເອົາວ່າຖາມເບິ່ງທ່ານ ມັນຊິມີອີກຜູ້ໜຶ່ງ ເຂົາເຈົ້າບໍ່ມີ ເຂົາເຈົ້າບໍ່ມີທຶນບວດ ມີຢູ່. ຖ້າຮອດມື້ບວດແລ້ວ ຈັ່ງໄປເອົາຜູ້ນັ້ນມາ ມາເຂົ້າຮ່ວມນຳເຮົາ. ເຂົາເຈົ້າບວດແລ້ວ ເຂົາເຈົ້າຊິຢູ່ວັດເຂົາເຈົ້າ ເຂົາເຈົ້າບອກໄວ້ແລ້ວ ແບບເຂົາເຈົ້າບໍ່ມີເງິນ ບໍ່ມີກໍມາພີ້ວ່າ ຢ້ານແຕ່ບໍ່ມີຜູ້ບວດຢູ່ນີ້ເນາະ. ຄຸມແຕ່ສິນແຕ່ໂດດແລ້ວກໍຊື່ໆຢູ່. ພຸ້ນແລ້ວ ມີອີກຜູ້ໜຶ່ງຢູ່ວ່າຊັ້ນ ຖາມອາຈານໂນພຸ້ນລະ ຖ້າພວກເຮົາໄປມື້ໃດປຶບ ຖ້າເຮົາໄດ້ມື້ກໍບອກໃຫ້ພວກນັ້ນມາຮ່ວມກັບເຮົາ. ເຈົ້າບວດແລ້ວກໍສົ່ງເຂົາເຈົ້າເຂົ້າວັດເຂົາເຈົ້າເລີຍ ເຂົາເຈົ້າຂໍ ເຂົາເຈົ້າບໍ່ມີ ຈັ່ງຊັ້ນ ບວດໃຫ້ເບິດເຮົາ. ຈັ່ງວ່າຖ້າມີໂອກາດ ສັ່ງສົມອຸປະນິໄສ ປູກເມລັດພັນພືດ ເປັນໜໍ່ເນື້ອແຫ່ງພຸດທະເອົາໄວ້. ຖ້າເຮົາບໍ່ເລີ່ມຕົ້ນມື້ນີ້ ເຮົາຊິເລີ່ມຕົ້ນມື້ໃດ ຊາດໃດ ມັນຈັ່ງຊິມາພໍ້? ມັນບໍ່ແມ່ນຂອງງ່າຍເດ້. ທີ່ເວົ້າຢູ່ນີ້ກໍດີ ຊິວ່າຫຍັງກັບພະພຸດທະເຈົ້າເນາະ ຫາເກີດຂຶ້ນໄດ້ຍາກກະດໍ ຈັ່ງຊີ້ແຫຼ້ວ. ຈັ່ງວ່າພາກັນນ້ອມນຳເຂົ້າມາເດີ ຄືຜູ້ຮູ້ໄດ້ເກີດຂຶ້ນແລ້ວ ເຮົາກໍສຶກສາຕາມແນວທາງເພິ່ນ. ຄິດເບິ່ງດີໆເດີ ທຸກຄົນເກີດມານີ້ແຄ່ຫາກິນຊາມຕາຍໜຶ່ງເດ້. ມີຜູ້ໃດທີ່ບໍ່ຕາຍຢູ່ບໍ່? ເອົາ ສະວ່າສະໄໝພຸດທະການແຕ່ກີ້ ອະນາປິນທະກະເສດຖີກໍຕາຍແລ້ວເດ້ເນາະ. ຈັ່ງຊັ້ນແລ້ວ ເສດຖີແຕ່ກີ້ທີ່ວ່າເດັ່ນໆ ກໍມັນມີເກົ້າຄົນພຸ້ນເດ້. ເສດຖີນະວະໂກດນັ້ນນະ ມີເກົ້າຄົນພຸ້ນເດ້ ນາງວິສາຂາ ນາງເຂມາ ອະນາປິນທະກະເສດຖີ ສຸມະນະເສດຖີ ແລ້ວກໍຫຍັງອີກລະ ຈື່ບໍ່ໄດ້. ຕາຍເບິດແລ້ວເນາະ ເຂົາເຈົ້າຄືບໍ່ຢູ່ຊັ້ນ? ມີເງິນຜູ້ລະ 80 ໂກດມັ້ງ 180 ໂກດມັ້ງ ປາດໂທ້. ຈັ່ງຊັ້ນແລ້ວ ຕາຍເບິດແລ້ວ ນີ້ໄລ່ມາຫາຊຸມື້ນີ້ເດ້. ຄືຈັ່ງເຮົາເຫັນນີ້ແຫຼະ ເຈົ້າຟ້າມະຫາກະສັດກໍຕາຍເບິດ ໃຜກໍດີ. ຜູ້ນັ້ນເປັນພົນເອກ ຜູ້ນີ້ເປັນຫຍັງລະ ໄອ້ຜູ້ອຳນວຍການໂຮງພະຍາບານ ຜູ້ນັ້ນເປັນນັ້ນ ຜູ້ນີ້ເປັນນີ້ ຕາຍເບິດລະເນາະ. ຈັ່ງຊັ້ນແລ້ວ ກໍເລີຍວ່າເກີດມາຫາກິນແຄ່ຊາມຕາຍ ພວກເຮົາຢ່າພາກັນປະໝາດນອນໃຈ. ຈົ່ງລະລຶກຮູ້ເຂົ້າມາວ່າ ເຮົານີ້ ລະຫວ່າງຄວາມດີກັບຄວາມເລວນີ້ ອັນໃດມັນມາກກວ່າກັນ? ຄຳວ່າຄວາມດີຈິງໆ ຄືເວລາເຮົາໃຫ້ທານກໍຊ່າງ ຊ່ວຍເຫຼືອບຸກຄົນຜູ້ອື່ນກໍຊ່າງເດີ ຕ້ອງໄມ່ຫວັງສິ່ງໃດຕອບແທນເດ້ ເຂົ້າໃຈບໍ່ລະ? ນີ້ຈຶ່ງຈະລຽກວ່າຄວາມດີ. ອັນນັ້ນບໍ່ເອີ້ນວ່າຄວາມດີ. ທຳສິ່ງໜຶ່ງເພື່ອແລກສິ່ງໜຶ່ງ, ທຳທານເພີ່ມທຸກ, ທຳບຸນແລກຂອງ, ທຳບຸນບໍ່ລະບາບ ພວກນີ້ ຈັ່ງຊັ້ນ ບໍ່ທັນໄດ້ແມ່ນຄວາມດີເດ້. ແຄ່ວ່າຍັງມີຄວາມເຫັນແກ່ຕົວ, ທຳເພື່ອຕົວເອງ. ຄົນດີຈິງຕ້ອງທຳເພື່ອຜູ້ອື່ນໄດ້. ພວກເຈົ້າຄິດວ່າມັນຫາງ່າຍຢູ່ບໍ່? ຈະໃຊ້ບຸກຄົນສັກກີ່ຄົນ, ສັກເທົ່າໃດ, ສັກກີ່ໂກດ ຫຼື ກີ່ລ້ານລ້ານໂກດຄົນ ທີ່ຈະຫາບຸກຄົນເສຍສະຫຼະຕົນເອງເພື່ອຜູ້ອື່ນໄດ້ທັງໝົດ. ນັ້ນແຫຼະ ພວກເຈົ້າວ່າແມ່ນບໍ່ລະ? 100 ຄົນຊິຫາຄົນກ້າໄດ້ຜູ້ໜຶ່ງນີ້ແຫຼະເນາະ. ຈັ່ງຊັ້ນແລ້ວ ໃນ 1000 ຄົນກໍຊິຫາຄົນທີ່ເປັນບັນດິດໄດ້ຢູ່ຜູ້ໜຶ່ງ, ໃນ 100,000 ຄົນເຖິງລ້ານຄົນ ຈະຫາຜູ້ມີສັດຈະໄດ້ພຽງໜຶ່ງຄົນ. ຄົນມີສັດຈະເດ້. ແຕ່ວ່າບາດນີ້ຈັກຫາຄົນທີ່ເສຍສະຫຼະຕົວເອງ ແລະ ເສຍສະຫຼະທຸກສິ່ງທຸກຢ່າງເພື່ອຜູ້ອື່ນໄດ້ ຈະຫາໃນບຸກຄົນຈຳນວນກີ່ຄົນຈຶ່ງຈະມີ? ມັນທຳມະດາເດ້. ແຕ່ວ່າໃນສີ່ຢ່າງນີ້ ກ້າ, ບັນດິດ, ສັດຈະ, ເສຍສະຫຼະທຸກສິ່ງທຸກຢ່າງເພື່ອຜູ້ອື່ນໄດ້ ມີໃນພະພຸດທະເຈົ້າຜູ້ດຽວ. ຈັກວ່າລະ ຈັ່ງຊັ້ນແລ້ວ ພວກເຮົາເກີດມາພົບມາພໍ້ແລ້ວ ຫຼືວ່າຄົນຊິຢາກບວດຈັ່ງຊີ້ ກໍລີບບວດຊະ. ມັນບໍ່ແນ່. ເຮົາບໍ່ທັນໄດ້ຮູ້. ບາງຄົນເຂົ້າມາສູ່ຜ້າກາສາພັດແລ້ວ ຮູ້ສຶກສຸຂຸມ ຮົ່ມເຢັນ ອົບອຸ່ນໃນຕົນເອງຂຶ້ນມາເລີຍກໍມີເດ້. ເພາະມັນມີໜໍ່ມີເນື້ອໄວ້ແລ້ວ ຕໍ່ຂອງເກົ່າໄດ້ເລີຍ ຄືຫຼາຍໆອົງນັ້ນແຫຼະ. ຊິເວົ້າເຖິງສະໄໝພຸດທະການ ເນນນ້ອຍໆຈັ່ງຊີ້ແຫຼະ ບາງອົງ 5 ຂວບໜຶ່ງເດີ 5 ຂວບໜຶ່ງເດີ. ໃນຕຳລາວ່າ 7 ຂຶ້ນໄປຈັ່ງບັນລຸ. ບໍ່ແມ່ນ ບາງຄົນເຂົາບັນລຸໂສດາ ສະກິດາຄາ ມາແຕ່ໃນທ້ອງພຸ້ນ ມັນຊິ 5 ຂວບ 7 ຂວບມາແຕ່ທາງໃດ? ແມ່ນບໍ່ລະ? ຊັ້ນຕົວະ ໂກນຜົມຕົກລົງດິນຄັ້ງທີສາມ ກໍບັນລຸອະລະຫັນເນາະ ຈັ່ງຊັ້ນຕົວະ. ໂສປາກະສາມະເນນມັງ ສັງກິດຈະສາມະເນນມັງ ນີ້ແໝ ມີແຕ່ລູກກຳພ້າເບິດເດ້ນັ້ນ. ຈັ່ງຊັ້ນຕົວະ ສັງກິດຈະສາມະເນນຈັ່ງຊີ້ ມັນກະລູກກຳພ້າ ແມ່ກະຕາຍ ພໍ່ກະຈັກຢູ່ໃສລະ. ນັ້ນແຫຼະ ໂສປາກະສາມະເນນເຂົາກະເຜົາເດ້ ຈັກວ່າລະ ເຜົາເພິ່ນຢູ່ໃນທ້ອງເພິ່ນ. ພວກອັນຄົນສັບປະເຫຼີນັ້ນ ເອົາປະຕັກແທງເຂົ້າໄປເລີຍ ໄປຖືກລິມຕານ້ອຍໆຢູ່ນີ້ແຫຼະ. ພໍດີກໍທ້ອງແມ່ກໍລະເບີດຂຶ້ນ ແຕກປຸນັ້ນແຫຼະ ຟົ້ງອອກໄປຄ້າງຢູ່ໃນຫຍ້າຄາ ແລະ ເອີ້ນ ລືມຊື່ແລ້ວລະ ສັງກິດຈະ ຫຼື ໂສປາກະລະ ເພາະວ່າຊີວິດເພິ່ນເໝືອນກັນເນາະ. ສັງກິດຈະສາມະເນນອັນນີ້ ສ່ວນໂສປາກະນັ້ນ ອາວເພິ່ນເອົາໄປຝັງໄວ້ໃຫ້ໝາປ່າກິນ. ແຕ່ວ່າກໍລ້ອນຮອດພະອິນຄືເກົ່ານັ້ນແຫຼະ ຍາກເຕີບຢູ່ເດ້ ພະອິນກໍເລີຍ. ຜູ້ໃດເດືອດຮ້ອນວຸ່ນວາຍແລ້ວ ໂອ້ຍ ຮ້ອນໄໝ້ມາຫາກູອີກແລ້ວ ລົງໄປຊ່ອຍຄືເກົ່າ. ນັ້ນແຫຼະຄືຄົນມີບຸນ. ໂບລານເພິ່ນວ່າ ຕົກນ້ຳບໍ່ໄຫຼ ຕົກໄຟບໍ່ໄໝ້ນັ້ນນະ ໝາຍເຖິງບຸນ ບຸນຍະລິດ ບຸນຂອງເພິ່ນເອງ ຮັກສາເພິ່ນເອງເດ້. ທີ່ວ່າບຸນຮັກສາ ເທວະດາຄຸ້ມຄອງ ຄືຕົວເອງສ້າງໄວ້ເດ້ ບໍ່ແມ່ນເຮົາໄປຂໍ ເຂົ້າໃຈບໍ່? ສະໄໝເຮົາເປັນເດັກນ້ອຍມັນຊິເທົ່າໃດ ຕ້ອງຖາມແມ່ຍານາງພຸ້ນ ອອກໄດ້ຈັກມື້ ແມ່ນຫົກເຈັດມື້ໜຶ່ງບໍ? ເພິ່ນຫາບຊາກັນໃສ່ກະຕ່າເຂົ້າໄປນາ ປ່ຽນບ່າຕົວະ ເພິ່ນວ່າ ວຽງບ່ານັ້ນນາ ພຸ້ນຕົກລົງນ້ຳພຸ້ນ ນ້ຳໄຫຼເດ້ ບໍ່ແມ່ນນ້ຳທຳມະດາເດ້. ແມ່ໃຫຍ່ອັນນັ້ນລາວຈັ່ງລອຍນ້ຳບໍ່ເປັນ ບາດນີ້ ຊິວ່າຊິຍ່າງເຂົ້າໄປເອີ້ນຄົນມາໄດ້ ໂອ້ຍ 30 ນາທີລະ ຫຼືຊົ່ວໂມງພຸ້ນບຸ. ມາຊ່ອຍຂ້ອຍແດ່ ຂ້ອຍລອຍນ້ຳບໍ່ເປັນ ລູກຂ້ອຍຕົກນ້ຳ ຊິວ່າເຂົາຊິອອກມາແໝ ງຸ້ມໄປຫາງຸ້ມໝ່ອງນ້ຳໄຫຼພຸ້ນເດ້ ກະວ່າຊິໄປພໍ້ຢູ່ໝ່ອງນ້ຳໄຫຼ ນ້ຳໄຫຼໄປນະ. ບາດຜູ້ເຂົາມາງຸ້ມພໍ້ກໍຕົກໝ່ອງເກົ່າ ກໍຢູ່ໝ່ອງເກົ່າເດ້. ແຕ່ວ່າເຮົາລະລຶກຄືນຫຼັງໄດ້ ຮູ້ສຶກວ່າຄືຈັ່ງເປັນລູກແກ້ວຢູ່ທາງໃນ ເຮົາຢູ່ທາງໃນ ລູກແກ້ວຫຸ້ມໄວ້ ນອນເສີຍຢູ່ ຮອດບໍ່ໄຫ້ ຈັ່ງຊັ້ນແຫຼະ. ນັ້ນແຫຼະ ໂອ້ ຢາກອ້າງວ່າຂອງມີບຸນ ນາຕາສິນ ມີກວ່າຕາສິນຢູ່ຕົວະ. ຕາສິນລາວສາລາວແຂນຢູ່ຈັ່ງຊີ້ ເຫັນແຕ່ມືເດ້ ຈັກມືໃຜ. ສົມມຸດວ່າມັນເປັນນ້ຳສ້າງ ປາກນ້ຳສ້າງນີ້ເນາະ ເຫັນແຕ່ມື ເຮົາຫຼຽວໄປ ໄປສ່ອງເບິ່ງ ເອົ້າ ຕາສິນຕົວນີ້ຈັ່ງຮູ້ຈັກວ່າຢູ່ໃນນະລົກ ຈັ່ງຊັ້ນແຫຼ້ວ. ພໍ່ໃຫຍ່ນ້ອຍຈະໄປຫຼຽວເບິ່ງເຂົາ ບໍ່ຕ່າງກັນດອກ ບໍ່ຕ່າງກັນດອກເດີ. ເຫັນແຕ່ມືຄືກັນນັ້ນແຫຼະ ເຈົ້າກໍເລີຍ ມືຢູ່ປາກນ້ຳສ້າງ ມືໃຜໜໍນີ້ ໄປສ່ອງໜ້າ ໂອ້ ພໍ່ເລັກແມ່ນ້ອຍ ບັດເຮັດຫຍັງກັນ ມາແມ່ ຢ້ານແຕ່ພັດພາກຈາກກັນເດ້ ປານຊິໄປນິບພານວ່າຊັ້ນ ໂອ້ຍ ແຕ່ວ່າໃສ່ບາດກໍໃຄຕົວມາຈັບມືກັນໃສ່ຈັ່ງຊີ້ຄືເຂົາ ຢ່າງເພິ່ນຫາແນວມາຖວາຍກັນ ມາແມ່ ຢ້ານແຕ່ພັດພາກຈາກກັນແມ່ ເບິ່ງດູ ໂອ້ຍ ປານນັ້ນຊິໄປນິບພານ ຍັງວ່າຢູ່ຊັ້ນ. ແລະ ຄວາມລັກຄວາມອາໄລເດີ ທຳໃຫ້ສັດທັງຫຼາຍວຽນວ່າຍຕາຍເກີດມາກທີ່ສຸດ ຄືເວົ້າປຽບທຽບຢູ່ຫຼາຍໆມື້ ຫຼາຍຄັ້ງເດ້ ຄືວ່າເຮົາອຸ້ມລູກນ້ອຍໆນີ້ ປີໜຶ່ງເນາະ ກຳລັງເວົ້າຈອກແຈກຢູ່ນະ ໂອ້ຍ ເປັນຕາຮັກ ຕາໃສບັງແບ້ວຢູ່ນີ້ແໝ ເນາະ ຄືລູກຍາຍກຽວຂີ້ຂ້ຽວນັ້ນນະ ມັນເວົ້າແຕັກແຕັກຢູ່ນຳໝູ່ນີ້ແຫຼະ ຕາໃສປິ້ງໆ ເວລາມັນຫຼຽວເບິ່ງຄົນ ສຽງຫຍັງເບິ່ງຄົນນັ້ນ ສຽງຫຍັງເບິ່ງຄົນນີ້ ຈັ່ງຊັ້ນແຫຼ້ວ. ພວກເຈົ້າຊິໃຈເດັດດ່ຽວພໍບໍ່ເດີ? ຖ້າລົດນິບພານມານີ້ ພວກເຈົ້າຕ້ອງຖິ້ມອີ່ນ້ອຍໆນີ້ຂຶ້ນລົດນິບພານເດ້ ພວກເຈົ້າຈັ່ງໄປໄດ້. ແຕ່ຄວາມຈິງເຮົາມາເບິ່ງແລ້ວ ບໍ່ໄດ້ວ່າຕັ້ງແຕ່ອັນລົດນິບພານມາຊິຖິ້ມອີ່ນ້ອຍໆແລ້ວ ກູຊິອຸ້ມລູກກູແລ່ນໜີລົດນິບພານຊ້ຳ ແມ່ນບໍ່ລະ? ບໍ່ຫາແຕ່ນ້ອຍສ່ຳນັ້ນກໍໄດ້ ປີໜຶ່ງພຸ້ນເອົາເຖົ້າໆ ພຸ້ນ ບໍ່ໃຊ່ຄອດກັບຍັກຂະໝູຂີ້ພຸ້ນ ຂະໜາດລູກອາມເພິ່ນບັກໃຫຍ່ແລ້ວກໍເລີຍ ໂອ້ຍ ລົດນິບພານມາແລ້ວລະ ຈັບແຂນແມ່ດີໆ ແລ່ນໜີລົດນິບພານ ທຳມະດາບໍ່? ຂະໜາດເຖົ້າໆແລ້ວເດ້ ຊິໄປວ່າຫຍັງ ກຳລັງເປັນຕາຊັງ ແລ່ນຕຳພຸ້ນຕຳພີ້ ເວລາເວົ້າກໍຖຽງປາກຖຽງຄຳນີ້ ໂອ້ ມັນຊິທຳມະດາບໍ່ເນາະ? ວ່າແມ່ນແທັກຊີມັນຖິ້ມໄດ້ບໍ່? ອີອັນຂະໝູຂີ້ມັນກໍເລີຍເນາະ ທຳມະດາບໍ່? ອີໝູເບິກ ໂອ້ ຈັ່ງຊັ້ນແຫຼ້ວ ມັນຕ້ອງໃຈເດັດດ່ຽວເດີ. ຖ້າພວກເຈົ້າຍັງຄິດຢູ່ ພວກເຈົ້າໄປບໍ່ໄດ້ ພວກເຈົ້າຈຶ່ງຢຸດຄິດ ຈັ່ງຊິໄປໄດ້ ເຂົ້າໃຈບໍ່ລະ? ຖ້າມາຄາຄິດຢູ່ຫັ້ນ ໂອ້ ບໍ່ແມ່ນທຳມະດາເດ້ບັດນີ້. ເວົ້າເລື່ອງເຮົາອຸ້ມລູກນ້ອຍຫຼິ້ນຫຍອກກັນກັບເດັກນ້ອຍຢູ່ນີ້ເນາະ ໄຟກໍໄໝ້ປ່າມາໄກໆ ໄຟນີ້ໄໝ້ລອບສຸດ ເສືອ ຊ້າງ ສິງໂຕ ແລະ ງູ ຈໍລະເຂ້ ໃກ້ເຮົາກວ່າໝູ່ ເຂົ້າໃຈບໍ່ລະ? ອຸ້ມຫຼິ້ນຢູ່ນີ້ ພໍດີລົດນິບພານວືບມານີ້ ພວກເຈົ້າຕ້ອງຖິ້ມເດັກນ້ອຍນີ້ຂຶ້ນລົດເລີຍ ຈັ່ງໄປໄດ້ ເຂົ້າໃຈບໍ່? ອັນນີ້ມັນແມ່ນບໍ່ລະ? ບໍ່ຕ້ອງເອົາເດັກນ້ອຍກໍໄດ້ ເອົາພໍ່ເລັກກັບແມ່ນ້ອຍນີ້ ເອົາເຖົ້າໆລຸ້ນນີ້ແຫຼະ. ຫ້ວຍ ມາແລ້ວເດ້ເຖົ້າ ແລ່ນເລີຍເນາະ ລົດນິບພານມາແລ້ວ ໄປຜູ້ດຽວບໍ່ໄດ້ ຫ້ວຍ ເຖົ້າແລ່ນວ່າຊັ້ນ ຈັ່ງມີແຕ່ໝູ່ສຳໂອງບັດນີ້ ກິ້ງໄປນຳທາງຊະໄດ໋ບຸ ຈັ່ງຊິລຸກກັນດຶງກັນເອົາວ່າຊັ້ນເນາະ ຢ້ານແມ່ນຢູ່ເດ້ເນາະ ແມ່ນບໍ່? ຊິເອົາອີ່ຫຍັງກັບອັນຕາບ້ອງແບ້ວຢູ່ເນາະ. ໂອ້ ມັນຕ້ອງເດັດດ່ຽວເດັດຂາດເດີ. ຖ້າຄາຄິດອັນນັ້ນນີ້ ຢືນໄປບໍ່ໄດ້ດອກ. ພວກເຈົ້າຕ້ອງເລີກຄິດ ເຂົ້າໃຈບໍ່ລະ? ແລະ ເຮົາເກີດມາພົບພໍ້ແລ້ວ ຜູ້ຮູ້ນັກປາດເຈົ້າທັງຫຼາຍ ພົບພໍ້ພະພຸດທະເຈົ້າແລ້ວ ຖ້າເຮົາບໍ່ເດັດຂາດຕອນນີ້ ເຮົາຊິໄປເດັດຂາດຕອນໃດດຽວນີ້? ຢ່າໄປຝັນຫາເດີ ອົງຂ້າງໜ້າ ຮູ້ຈັກບໍ່ລະ? ອົງນີ້ກໍສອນດຽວກັນ ອົງຂ້າງໜ້າກໍສອນດຽວກັນ ອົງທີ່ຜ່ານມາແລ້ວເທົ່າໃດລ້ານພະອົງກໍສອນອັນດຽວກັນນີ້ແຫຼະ ບໍ່ໄດ້ຕ່າງກັນເລີຍ ຮູ້ຈັກບໍ່ລະ? ສອນທຳມະຈັກກັບປະວັດຕະສູດ ສອນປະຕິດຈະສົມບາດ ສອນອະນິດຈັງ ທຸກຂັງ ອະນັດຕາ ສອນອະສັງຂະຕະທຳທັງເບິດນັ້ນແຫຼະ. ຊິໄປຫວັງອີ່ຫຍັງ? ຈຶ່ງບອກວ່າ ນິບພານນັ້ນ ມັນບໍ່ໄດ້ຢູ່ນຳທີ່ຄົນທີ່ຕາຍໄປແລ້ວເດ້ ມັນບໍ່ໄດ້ສູນສິ້ນໄປກັບຄົນຕາຍ ຄືຜູ້ເພິ່ນເປັນອະລະຫັນຕະເຈົ້າຕາຍໄປເບິດແລ້ວນັ້ນກໍດີ ແລ້ວກໍບໍ່ໄດ້ຢູ່ກັບຄົນທີ່ຍັງບໍ່ທັນເກີດ ຄືພະສີອະລິຍະເມດໄຕນີ້ ໃຜຊິໄປມີຄວາມຫວັງຫຍັງໄປຮອດພຸ້ນ ແມ່ນບໍ່ລະ? ປັດຈຸບັນເຈົ້າຂອງຍັງເຮັດບໍ່ດີຢູ່ ມັນຊິໄປຫວັງເອົາອີ່ຫຍັງ ກໍຢູ່ໃນພາຍພາກໜ້າ. ສະນັ້ນຕ້ອງທຳວັນນີ້ ວັນນີ້ເນີ້ຍ ຂະນະນີ້ ປັດຈຸບັນນີ້ໃຫ້ດີທີ່ສຸດ. ຮູ້ຈັກຄຳວ່າປັດຈຸບັນບໍ່? ປັດຈຸບັນສະຕິ ຫຼືຈິດໜຶ່ງ ຫຼືທຳຄວາມຮູ້ສຶກຕົວທົ່ວພ້ອມ ຄືລົມຫາຍໃຈມັ້ງ ຢູ່ໃນຈຸດອະນຸໂລມມັ້ງ ຢູ່ໃນອາການປີຕິ ບາງຄົນກໍຢູ່ສະເພາະລົມຫາຍໃຈນີ້ ຜູ້ເຂົາເຈົ້າຊິນ ບາງອົງເຂົາເຈົ້າຊິນແຄ່ລົມນີ້ໜຶ່ງເດ້ ບາງອົງກໍຊິນຢູ່ນີ້ ການຊົງຊານຈະເລີນຊານຢູ່ໃນຊານ ບາງຄົນກໍຢູ່ເທິງຫົວ ບາງຄົນກໍຢູ່ໜ້າອົກ ບາງຄົນກໍລົງມາທ້ອງ ໝູນໆຢູ່ນີ້ລະ ຢ່າອອກຈາກກາຍ ເທົ່ານີ້ ເຮັດໄປ ເຮັດໄປຈົນຕາຍນັ້ນແຫຼະ. ຈັ່ງວ່າມັນບໍ່ໄດ້ຄືກັນ ບໍ່ໄດ້ຜູກຂາດວ່າຈະຕ້ອງຈຸດໃດຈຸດໜຶ່ງເດີ້. ນັ້ນແຫຼະ ພວກເຈົ້າຊົງໄວ້ເຖີດ ມັກຄະສິດທິຊານນີ້ ມັນຊິຮັກສາພວກເຈົ້າເອງ ເອີ້ນວ່າຕົກນ້ຳບໍ່ໄຫຼ ຕົກໄຟບໍ່ໄໝ້ ຈຶ່ງຮຽກວ່າຄົນມີບຸນ ຈັກບໍ່ລະ? ມັກຄະຄືຫົນທາງ ສິດທິໝາຍເຖິງຄວາມສຳເລັດນັ້ນເອງ ຊານນີ້ແປວ່າສິ່ງທີ່ຮັກສາຂອງເຮົາເອງ ຈິດຕັ້ງໝັ້ນໃນອາລົມທີ່ເປັນໜຶ່ງນັ້ນເອງ ຈັກບໍ່ລະ? ຕົກນ້ຳບໍ່ໄຫຼ ຕົກໄຟບໍ່ໄໝ້ ບໍ່ໄດ້ແປວ່າໄຟຈິງໆ ນ້ຳຈິງໆ ນ້ຳຈິງກໍຊ່າງ ໄຟຈິງກໍຊ່າງ ຈັກບໍ່ລະ? ທີ່ເປັນຄຳປຽບທຽບປຽບເປີຍ ກໍບໍ່ໄຫຼອີ່ຫຼີເດ້ລະ ເຮົາກໍຕົກມາແລ້ວແໝເນາະ. ອັນນີ້ຕ້ອງໄປຖາມແມ່ຍານາງ ແມ່ຍານາງເປັນແມ່ຫຼວງພໍ່ນີ້ລະເດີ ມານີ້ໄດ້ແຕ່ລາວກໍຫາຖະແຫຼງຢາກໄດ້ນັ້ນຢາກໄດ້ນີ້ເອງດອກ ບາດລາວມາເພິ່ນກໍມີສີ ຖະແຫຼງເປັນ ຖະແຫຼງເປັນ ຢາກໄດ້ອັນນັ້ນ ຢາກໄດ້ອັນນີ້ ທຳທ່າເນາະ ຕາສິນ ມີແຕ່ຖືກດ່າແລ້ວ ຖືກດ່າດຸຫຼາຍ ບໍ່ກ້າຂໍໃຫ້ຜູ້ອື່ນເດ້ບັດ. ນັ້ນແຫຼ້ວ ຈະຟັງຢູ່ກັບຫົວແລ້ວບັດນີ້ ເຮີ້ຍ ບໍ່ແມ່ນດອກ ວ່າເດ້ ຕົກຈິງໆ ມັນຊິຈັກມື້ລະ ຕ້ອງໄປຖາມລາວລະ ນ້ອຍໆໜຶ່ງເດ້ ບໍ່ລະ ຈັ່ງຊັ້ນແຫຼ້ວ ຕົກນ້ຳກໍບໍ່ໄຫຼອີ່ຫຼີ ຂະໜາດນ້ຳໄຫຼເດ້ນັ້ນ ນ້ຳມັນໄຫຼເດ້ ໄຫຼບັກແຮງພຸ້ນເດ້ ແຕ່ວ່າກໍຢູ່ໝ່ອງເກົ່ານັ້ນແຫຼະ. ຄົນທີ່ໄປງົມເພິ່ນ ເຂົາໄປງົມທາງໝ່ອງມັນໄປເດີະໃສ່ອັນໝ່ອງອື່ນພຸ້ນເດ້ ບາດຜູ້ໂຕດລົງໝ່ອງເຮົາຕົກກັນ ຢູ່ໝ່ອງເກົ່າຢູ່ ກໍອຸ້ມຂຶ້ນມາ ກໍເອົາກະໃສ່ຕາໄປນາຕໍ່ ຈັ່ງຊີ້ແຫຼ້ວ. ນັ້ນແຫຼະ ຝຶກໄປເຖີ ມັນຊິປົກປ້ອງຄຸ້ມຄອງພວກເຈົ້າເອງ ກຳລັງ ຫຼື ອຳນາດແຫ່ງຊານທັງຫຼາຍ ສະສົມໄປເລື້ອຍໆ ແມ່ນຊິເປັນພະອະລະຫັນໃນ ຫຼືບໍ່ຫັນກໍຊ່າງເຖີ ໃນພຸດທະການຕະຫຼອດທັງຊຸມື້ນີ້ ເຂົາເຈົ້າກໍຢູ່ດ້ວຍກຳລັງຊານເດີ ເປັນເຄື່ອງຢູ່ ວິຫາລະທຳກໍວ່າ ເຂົ້າໃຈບໍ່ລະ? ຢູ່ແບບນີ້ ພະອີ່ຫຍັງລະ ເພິ່ນທັງເປັນຜູ້ເລີດໃນຊານຫັ້ນຕົວະ ຜູ້ເຂົ້າຊານ ອອກຊານ ພະອັນກັງຂາເຣວະຕະ ເພິ່ນຊື່ວ່າເຣວະຕະ ພຸດທະເຈົ້າເລີຍໃຫ້ສາຍາເພິ່ນກັງຂາ ຮຽກວ່າປະສາດ ມີຫຍັງກໍຖາມ ມີຫຍັງກໍຖາມ ແລ້ວຊິບໍ່ເຮັດເອົາເອງເປັນ ນັ້ນຄວາມໝາຍເພິ່ນ ແຕ່ແມ່ນເຮົາກໍຊິດ່ານັ້ນແຫຼ້ວເນາະ ແຕ່ພະພຸດທະເຈົ້າເລີຍວ່າກັງຂາ ສົງໄສມາກ ເປັນຜູ້ມີຄວາມສົງໄສມາກ ຄຳວ່າກັງຂານັ້ນ ຈັກວ່າລະ ແຕ່ແມ່ນເຮົາເນາະ ແລ້ວ ໂອ້ຍ ບັກປະສາດແລ້ວ ອັນນັ້ນພະພຸດທະເຈົ້າ ຈັ່ງຊັ້ນແຫຼະ ເພິ່ນກໍເປັນຜູ້ເລີດໃນຊານເດ້ ເຂົ້າຊານ ອອກຊານ ຫຼືເປັນຜູ້ຊົງຊານເດ້ ຊົງຊານເບິດ ບໍ່ວ່າຊິເປັນພະໂມກຄັນລາ ບໍ່ວ່າຊິເປັນພະສາລີບຸດ ຫຼາຍໆອົງ ໄລ່ເບິ່ງໂລດເດີ ຖ້າວ່າບໍ່ແມ່ນ ເວລານີ້ ບັດນີ້ເທີຜິວພັນຜ່ອງໃສ ເທີຢູ່ໃນວິຫາລະທຳອັນໃດເຫຼີ ນັ້ນ ບາງອົງກໍບອກວ່າ ຢູ່ໃນແຄ່ປະຖະມະຊານ ບາງອົງກໍສອງ ບາງອົງກໍສາມ ບາງອົງກໍວ່າສີ່ ບາງຄົນກໍອະຮູບະຊານ ບາງອົງກໍວ່າໄປ ມັນເປັນແຄ່ເຄື່ອງຢູ່ເດ້ ຮູ້ຈັກບໍ່ລະ? ຄືເຂົາເຈົ້າຖະໜັດຊິນແບບໃດ ເຂົາເຈົ້າກໍຢູ່ແບບນັ້ນ ຢູ່ສ່ຳຕາຍນັ້ນແຫຼະ ວ່າຊິຕາຍແທ້ໆ ກັບມາລົມຄືເກົ່ານັ້ນແຫຼະນາ ມັນໄປໃສດຽວນີ້ເນາະ. ເອົາ ສະມາທານ ໂອ້ ຄືເກັ່ງແທ້ວ່າ ບໍ່ງ່ວງເລີຍ.